ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܡܢ ܩܕܡܝܬܐ ܒܪܘܟܐ ܝܘܢ ܫܢܬܐ ܚܕܬܐ ܐܬܘܪܝܬܐ ܥܠ ܟܠ ܚܕ ܡܢܘܟܘܢ، ܥܠ ܟܠ ܒܢܝ̈ ܐܘܡܬܝ ܩܕ ܝܢܐ ܒܘܪܒܙܐ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ. ܘܗܡܘܢܐ ܝܘܢ ܐܗܐ ܫܢܬܐ ܒܬ ܗܘܝܐ ܡܠܝܬܐ ܡܢ ܚܕܘܬܐ ܘܝܘܬܪܢܐ ܩܐ ܟܠ ܒܢܝ̈ ܐܘܡܬܢ. ܐܕܝܘܡ ܐܚܢܢ ܒܬ ܗܘܝܐ ܠܢ ܬܦܩܬܐ ܥܡ ܡܝܩܪܐ ܝܘܚܢܐ ܚܡܣ، ܐܘ ܕܝܠܗ ܥܡܪܢܐ ܕܐܘܣܬܪܠܝܐ، ܡܕܝܢܬܐ ܕܣܝܕܢܝ. ܐܕܝܐ ܡܢ ܩܕܡ ܐܙܠܚ ܠܩܕܡܐ ܓܘ ܚܘܪܙܐ، ܕܪܚ ܫܠܡܐ ܥܠ ܡܝܩܪܐ ܝܘܚܢܐ، ܩܒܠܚ ܠܗ ܒܫܝܢܐ ܓܘ ܚܘܪܙܐ ܕܝܢ. ܘܡܢ ܒܬܪ ܗܕܐ ܗܡܘܢܐ ܝܘܢ ܒܬ ܩܒܠܝܬܘܢ ܒܘܣܡܐ ܘܝܘܬܪܢܐ ܡܢ ܕܐܗܐ ܬܦܩܬܐ ܕܐܕܝܘܡ ܐܚܢܢ ܥܒܕܐ ܝܘܚ ܥܡ ܡܝܩܪܐ ܝܘܚܢܐ ܥܠ ܐܝܩܪܐ ܕܝܘܟܘܢ. ܫܠܡܐ ܠܘܟܘܢ ܡܝܩܪܐ ܝܘܚܢܐ، ܩܒܘܠܘܟܘܢ ܝܘܢ ܒܫܝܢܐ ܡܢ ܓܒܐ ܕܟܠ ܥܒܘܕ̈ܐ ܕܗܓܝܢܐ ܐܬܘܪܝܐ ܓܘ ܚܘܪܙܐ ܕܝܢ، ܘܒܪܘܟܐ ܝܘܢ ܫܢܬܐ ܚܕܬܐ ܐܬܘܪܝܬܐ ܥܠܘܟܘܢ ܘܥܠ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܓܘ ܡܕܝܢܬܐ ܕܣܝܕܢܝ. ܒܣܝܡܬܐ ܪܒܐ ܡܝܩܪܬܐ ܓܢܢ ܥܙܝܙܬܐ، ܐܝܬ ܠܝ ܐܝܩܪܐ ܘܫܘܗܪܐ ܐܒܚ ܘܒܕܐܗܐ ܦܪܣ ܚܙܘܐ ܕܐܡܪܚ ܠܗ ܦܪܣ ܩܠܐ ܕܗܓܝܢܐ ܐܬܘܪܝܐ، ܐܝܬ ܠܝ ܪܒܐ ܐܝܩܪܐ ܘܡܢܕܪܫ ܕܐܡܪܢ ܗܘܝܬ ܒܣܝܡܐ ܪܒܐ، ܘܒܪܘܟܢ ܪܫ ܫܢܬܐ ܕܝܟܝ ܩܕܡܝܐ ܘܚܪܬܐ ܕܥܒܘܕ̈ܐ ܟܠܗ ܘܚܪܬܐ ܩܐ ܟܠܗ ܒܢܝ̈ ܐܘܡܬܢ ܐܬܘܪܝܬܐ ܕܝܠܗ ܓܘ ܪܘܣܝܐ، ܐܡܪܝܟܐ، ܡܢ ܬܠܬܐ ܩܘܢܓܝ̈ܬܐ ܕܝܘܚ ܦܝܫܐ ܐܕܝܘܡ ܝܘܡܐ ܡܘܚܕܕܐ، ܕܐܡܪܬ ܒܪܝܟܐ ܪܫ ܫܢܬܐ ܘܐܢ ܫܐ ܠܠܗ ܗܘܝܐ ܚܕܘܬܐ ܓܘܪܬܐ ܘܚܕ ܚܘܝܕܐ ܒܘܫ ܓܘܪܐ ܓܘ ܐܘܡܬܢ ܐܬܘܪܝܬܐ. ܒܪܘܟܢ ܕܐܡܪܬ ܒܪܝܟܐ ܪܫ ܫܢܬܐ ܟܠܗ. ܒܣܝܡܐ ܪܒܐ ܡܝܩܪܐ ܝܘܚܢܐ، ܐܝܬܠܢ ܐܝܩܪܐ ܩܕ ܐܕܝܘܡ ܥܡܢ ܝܬܘܢ، ܐܢܝ ܟܡܐ ܫܢ̈ܐ ܐܚܢܢ ܚܒܪ̈ܘܬܐ ܝܘܚ ܓܘ Facebook، ܒܚܙܝܐ ܝܘܚ ܩܐ ܐܘܕܠܐ، ܒܚܙܝܐ ܝܘܚ ܥܒܘܕܝܬ̈ܐ ܕܐܘܕܠܐ، ܟܡܐ ܟܐ ܗܘܡܙܡܚ ܥܡ ܐܘܕܠܐ، ܐܝܢܐ ܦܪܣܬ ܠܐ ܝܠܗ ܗܘܝܬܐ ܩܕ ܥܕܢܐ ܡܬܚ ܩܕ ܡܫܟܚܚ ܚܕ ܥܕܢܐ ܘܥܒܕܚ ܚܕ ܚܘܪܙܐ ܒܘܬ ܕܝܘܟܘܢ ܡܕܥܚ ܩܐ ܟܠ ܒܢܝ̈ ܐܘܡܬܢ. ܐܕܝܘܡ ܐܗܐ ܦܪܣܬ ܐܝܬܠܢ، ܐܝܬ ܠܝ ܐܝܩܪܐ ܘܗܘܝܬܘܢ ܪܒܐ ܒܣܝܡܐ. ܘܠܐܟܐ ܠܙܡ ܠܡܕܟܘܪܐ ܩܕ ܐܗܐ ܚܘܪܙܐ ܕܝܢ ܒܐܬܝܐ ܝܠܗ ܥܠ ܐܝܬܘܬܐ ܒܡܨܝܘܬܐ ܕܡܝܩܪܐ ܦܪܝܕܪܝܟ ܕܘܡܢ ܩܕ ܐܘܦ ܝܠܗ ܓܘ ܐܬܪܐ ܕܐܡܪܝܟܐ، ܘܐܕܝܐ ܬܡܐ ܒܠܝܠ ܝܠܗ، ܒܛܥܢܐ ܝܘܚ ܡܢܬܐ ܡܢ ܡܝܩܪܐ ܦܪܝܕ، ܕܐܟܝ ܐܡܝܪܗ ܡܝܩܪܐ ܝܘܚܢܐ، ܡܢ ܬܠܬܐ ܩܘܢܓܝ̈ܬܐ ܕܕܘܢܝܐ ܘܕܘܟ ܦܝܫܐ ܝܘܚ ܩܕ ܐܗܐ ܚܘܪܙܐ ܥܒܕܚ ܠܗ. ܘܟܠ ܚܕ ܚܕ ܥܕܢܐ ܟܣܠܢ ܩܕܡܬܐ ܝܠܗ، ܟܣ ܡܝܩܪܐ ܦܪܝܕ ܒܠܝܠ ܝܠܗ، ܕܝܘܟܘܢ ܥܨܪܬܐ ܝܠܗ، ܛܠܒܚ ܡܚܠܝܬܐ ܡܢ ܟܠ ܚܙܝܢ̈ܢ ܐܢ ܚܙܝ ܥܣܩܘܝܬ̈ܐ ܓܘ ܕܐܗܐ ܚܘܪܙܐ ܕܝܢ، ܣܒܒ ܠܐ ܝܠܗ ܓܢܗܐ ܕܝܢ، ܚܕܟܡܐ ܐܝܬܢ ܬܟܢܝܩܝ̈ܐ ܐܚܪܢܐ problem ܘܪܚܩܐ ܝܘܚ ܡܢ ܐܘܕܠܐ. ܐܝܢܐ ܐܕܝܐ ܐܙܠܚ ܠܩܕܡܐ. ܡܝܩܪܐ ܝܘܚܢܐ، ܐܚܢܢ ܡܢ ܟܠ ܦܪܨܘܦܐ ܕܥܒܕܐ ܝܘܚ ܬܦܩܝܬ̈ܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܗܘ ܒܘܩܪܐ ܩܕܡܝܐ ܒܛܠܒܐ ܝܘܚ ܡܢ ܒܢܝ̈ ܐܘܡܬܢ ܡܕܥܝ ܠܗ ܓܢܝܗܝ. ܐܗܐ ܡܝܩܪܐ ܝܘܚܢܐ ܡܢܝ ܝܠܗ، ܡܐܝܟܐ ܝܠܗ، ܐܨܠܘܟܘܢ، ܫܪܫܘܟܘܢ، ܐܢ ܠܐ ܗܘܝܐ ܙܚܡܬ ܚܕܐ ܡܘܕܥܢܘܬܐ ܒܘܬ ܓܢܘܟܘܢ. ܒܣܝܡܬܐ ܪܒܐ ܪܒܐ ܩܕܡ. ܐܢܐ ܝܘܢ ܝܘܚܢܐ ܚܡܝܣ، ܐܬܘܪܝܐ ܩܡ ܟܠ ܚܕ ܡܢܕܝ. ܒܚܪܬܐ ܝܘܢ ܒܪܝܐ ܓܘ ܣܘܪܝܐ، ܓܘ ܡܕܝܢܬܐ ܕ، ܝܐܡܪܝ ܠܗ ܒܣܘܪܝܬ ܡܕܝܢܬܐ ܕܢܪܡܬܐ، ܓܘ ܡܬܘܬܐ ܕܐܬܘܪ̈ܝܐ ܕܝܠܗ ܓܘ ܣܘܪܝܐ. ܒܒܝ ܐܬܝܐ ܝܠܗ ܡܢ ܐܬܪܐ ܕܐܒܗ̈ܬܢ ܕܝܠܗ ܒܪܝܐ ܓܘ ܥܝܪܩ، ܘܝܡܝ ܒܪܝܬܐ ܓܘ ܣܘܪܝܐ، ܘܐܢܐ ܒܪܝܢ ܓܘ ܣܘܪܝܐ، ܘܚܪܬܐ ܚܝܫܐ ܠܒܢܢ ܫܢܬ 73، 74، ܘܬܡܐ ܫܪܝܟܢ ܓܘ ܚܕ group ܕܪܩܕܐ، ܡܝܩܪܐ ܪܒܝ ܝܥܩܘܒ، ܘܚܪܬܐ ܦܝܫܚ ܚܕܟܡܐ ܫܢ̈ܐ ܓܘ ܠܒܢܢ، ܘܒܬܪ ܓܗ ܐܬܝܚ ܗܘܐ ܠܗ ܦܠܫܐ ܓܘ ܠܒܢܢ، ܘܡܢ ܠܒܢܢ ܐܬܝܚ ܠܐܘܣܬܪܠܝܐ ܫܢܬ 1977، ܕܝܢ ܠܐܟܐ ܓܘ ܕܐܗܐ ܐܬܪܐ ܒܪܝܟܐ ܕܐܘܣܬܪܠܝܐ. ܘܫܘܪܟܢ ܓܘ group ܩܕܡܬܐ ܘܚܪܬܐ ܗܘܝܬܐ ܝܠܗ ܗܡܫܐ group ܕܓܢܝ، ܩܡ ܡܬܚܐ ܕܐܢܐ ܓܘ ܐܘܣܬܪܠܝܐ ܐܢܐ ܚܕ 40 ܫܢ̈ܐ، ܝܥܢܝ group ܕܓܢܝ، ܟܘܟܒܐ ܕܐܬܘܪ ܝܠܗ ܫܡܐ ܕgroup ܕܝܝ، ܘܒEnglish ܐܡܪܝ ܠܗ Assyrian Star Dancing Group. ܐܢܐ 42 ܫܢ̈ܐ ܕܝܢ ܓܘ ܕܐܗܐ ܐܬܪܐ ܕܐܘܣܬܪܠܝܐ. ܒܣܝܡܐ ܪܒܐ ܡܝܩܪܐ ܝܘܚܢܐ. ܕܐܟܝ ܕܐܡܪܘܟܘܢ، ܪܩܝܕܐ ܝܬܘܢ ܡܢ ܥܕܢܐ ܕܥܠܝܡܘܬܐ ܘܗܠ ܐܕܝܐ ܕܐܟܝ ܒܚܙܝܐ ܝܘܚ ܒܪܩܕܐ ܝܬܘܢ. ܫܟܪܚ ܫܡܐ ܕܐܠܗܐ، ܕܝܠܗ ܗܠ، ܦܚܠܬܐ. ܕܐܟܝ ܐܬܐ ܠܗ ܐܗܐ ܬܚܡܢܬܐ ܩܕ ܓܘ ܐܘܣܬܪܠܝܐ ܫܘܬܐܣ ܠܘܟܘܢ ܚܕ group؟ ܡܢ ܩܕܡܬܐ ܗܪ ܓܢܘܟ ܟܘܝܐ ܪܩܝܕܐ ܝܘܬ ܘܡܢ ܒܬܪ ܗܕܐ ܦܝܫ ܠܘܟ ܡܠܦܢܐ، ܡܕܒܪܢܐ. ܕܐܟܝ ܐܗܐ ܬܚܡܢܬܐ ܐܬܐ ܠܗ؟ ܗܪ ܝܗܘܐ ܓܘ ܕܡܘܟ؟ ܗܪ ܐܝܠܗ ܓܘ ܕܡܝ ܡܢ ܙܥܘܪܘܬܝ، ܐܘ ܡܢܕܝ ܡܚܒܝܢܗ. ܐܝܓܗ ܕܗܘܐ ܠܝ ܓܘ ܠܒܢܢ ܬܡܐ، ܝܥܢܝ، ܡܫܘܪܟ ܠܝ ܡܢ ܚܕ ܓܘܕܐ ܕܪܩܕܐ ܓܘ ܠܒܢܢ ܡܢ ܢܡܪ ܪܒܝ ܝܥܩܘܒ ܡܝܫܐܝܠ، ܘܗܘ ܝܠܗ ܐܣܟܘܠܝܐ ܕܪܒܝ ܢܝܟܘܠܐ ܐܘܪܗܡ. ܐܝܓܗ ܕܐܬܐ ܠܝ ܠܐܟܐ ܠܐܘܣܬܪܠܝܐ، ܐܝܬ ܗܘܐ group ܡܢ ܪܒܝ ܢܝܟܘܠܐ. ܚܪܬܐ ܦܝܫ ܠܢ group ܡܢ ܕܝܗ ܩܐ ܬܪܝ ܫܢ̈ܐ، ܘܚܪܬܐ ܦܝܫ ܠܝ ܐܢܐ ܩܐ ܓܢܝ ܒܚܪܬܐ. ܝܥܢܝ group ܗܪ ܕܓܢܝ، ܘܡܫܪܘܝܐ، ܝܥܢܝ ܐܙܚ ܥܒܕܝܬ̈ܐ، festivals ܝܠܗ، ܝܥܢܝ ܟܠ ܡܢܕܝ ܛܠܒܝ ܡܢܢܝ ܒܫܡܐ ܕܐܬܘܪ̈ܝܐ، ܐܚܢܝ ܐܙܚ ܡܩܕܡܚ ܒܫܡܐ ܕܐܬܘܪ̈ܝܐ ܘܒܫܡܐ ܕgroup ܕܝܝ. ܘܗܠ ܗܕܝܐ ܫܟܝܪܐ ܠܗ ܟܠ ܡܢܕܝ ܛܠܒܝ ܠܟ، ܝܥܢܝ ܡܘܚܦܠ ܩܐ ܐܘܡܬܢ ܘܩܐ ܢܘܟܪ̈ܝܐ ܘܘܓܒܘܬܢ ܥܒܕܚ ܠܗ ܡܢ ܟܠܗ. ܡܝܩܪܐ ܝܘܚܢܐ، ܟܡܐ ܪ̈ܩܕܐ ܐܝܬܠܘܟܘܢ ܓܘ ܕܐܗܐ group ܕܝܘܟܘܢ؟ ܐܝܬ ܠܝ ܪܒܐ. ܝܥܢܝ، ܗܡܫܐ ܐܙܚ 10 ܓܢܬ̈ܐ، ܚܡܫܐ ܐܘܪ̈ܙܐ ܘܚܡܫܐ ܒܢܬ̈ܐ. ܚܕ ܚܕ ܓܗܐ ܛܠܒܝ ܡܢܝ مثلا ܒܘܫ ܪܒܐ، ܫܒܥܐ ܒܫܒܥܐ، ܬܡܢܝܐ ܒܬܡܢܝܐ ܝܠ̈ܐ ܘܒܢܬ̈ܐ، ܐܝܢܐ ܒܢܐ ܐܝܬ ܠܝ. ܝܥܢܝ ܗܡܫܐ ܐܝܬ ܠܝ 15، 20 ܪ̈ܩܕܐ ܗܘܐ ܠܝ. ܐܝܢܐ ܐܙܚ ܓܘ ܡܫܬܘܝܬ̈ܐ 10، ܚܡܫܐ ܒܚܡܫܐ، ܝܢ ܐܫܬܐ ܒܐܫܬܐ، ܗܕܟܐ ܐܙܚ ܗܡܫܐ. ܐܝܢܐ ܐܝܬ ܠܝ ܪ̈ܩܕܐ ܦܪ̈ܝܐ، ܝܠ̈ܐ ܘܒܢܬ̈ܐ. ܐܝܬܠܘܟܘܢ ܙܥܘܪ̈ܐ، ܝܠ̈ܐ ܙܥܘܪ̈ܐ ܩܕ ܡܠܘܦܐ ܝܬܘܢ، ܕܣܬܐ ܕܫܒܪ̈ܐ ܩܕ ܬܙܐ ܒܝܠܦܐ ܝܢܐ ܪܩܕܐ؟ ܐܬܝܐ ܝܠܗ ܪܒܐ ܘܡܘܠܦܢ ܠܗ، ܘܗܕܝܐ ܝܘܚ ܥܒܕܐ ܚܕ ܡܢܕܝ ܐܚܪܢܐ، ܛܠܒ ܠܗ ܡܢܝ ܩܡ ܚܕܟܡܐ ܝܘܡܢ̈ܐ ܓܘ ܚܕ ܡܕܪܫܬܐ ܕܡܪܝ ܙܝܥܐ، ܢܨܝܒܝܢ ܕܡܪܝ ܙܝܥܐ، ܐܡܝܪܗ ܩܐܠܝ please ܐܢ ܐܬ ܐܬܐ ܐܡܝܪܝ ܕܓܠܐ ܐܝܬܠܟ ܚܛܪ ܠܥܝܢܝ. ܐܝܢܐ ܐܢܐ ܗܡܫܐ ܛܠܝܒܢ ܘܐܬܝܐ ܝܠܗ ܘܚܝܫܐ، ܘܐܬܝܐ ܝܠܗ ܘܚܝܫܐ. ܝܥܢܝ ܗܡܫܐ ܗܘܝܢ group، ܐܬܝ ܚܕ ܝܪܚܐ ܬܪܝ ܬܠܬܐ ܘܚܪܬܐ ܐܙܠܝ، ܠܐ ܗܕܐ. ܝܥܢܝ ܚܕܟܡܐ ܐܝܬܠܢ ܥܣܩܘܝܬ̈ܐ ܓܘ ܕܐܢܐ ܪܩܕܐ، ܝܥܢܝ، ܘܐܘܐ ܝܠܗ ܚܕ ܐܝܩܪܐ ܩܐܠܢ، ܐܝܟ ܕܐܚܢܝ ܡܠܘܦܐ، ܝܠܗ ܐܝܩܪܐ ܘܫܘܗܪܐ ܩܕ ܡܠܦܚ ܩܐ ܝܠ̈ܐ ܕܝܢ، ܘܩܕ ܕܥܬܝܕ ܒܬ ܗܘܝ ܨܦܝܝ، ܕܝܠܦܝ ܠܗ ܐܘ ܡܢܕܝ ܡܚܙܝ ܠܗ. ܐܝ ܐܬܝ ܚܡܠܝ ܘܒܬܪ ܚܙܬ ܠܗ ܚܕ ܝܠܐ ܝܢ ܚܒܪܐ ܚܝܫܬܐ، ܐܘ ܚܙܬ ܠܗ ܐܦܢ ܚܝܫܬܐ ܒܪܗܐ. ܐܝܢܐ ܐܝ ܗܡܫܐ ܐܝ ܐܬܝ، ܝܥܢܝ ܡܓܪܒܝܢ ܐܝ ܩܪܝܢ ܠܗ، ܡܝܘ ܠܗ، ܡܝܘ ܠܗ، ܗܡܫܐ ܐܝ ܡܠܦܝܢ ܠܗ. ܘܐܝܬܠܘܟܘܢ ܣܢܕܢ̈ܐ، ܐܢܝ ܓܘܠ̈ܐ ܕܒܚܝܛܐ ܝܬܘܢ، ܗܡܘܢܐ ܝܘܢ ܠܐ ܝܢܐ ܚܕ ܘܠܐ ܝܢܐ ܬܪܝ، ܐܝܬܠܘܟܘܢ ܚܕܟܡܐ، ܘܟܠ size ܘܣܢܕܢ̈ܐ ܐܝܬܠܘܟܘܢ، ܝܢ ܗܪ ܟܠ ܡܢܕܝ ܝܠܗ ܒܚܝܠܐ ܕܓܢܘܟܘܢ؟ ܟܠܗ ܒܚܝܠܐ ܕܓܢܢ. ܝܥܢܝ ܐܢܐ ܓܘܠ̈ܐ ܒܚܙܝܐ ܟܠܗ ܪܒܐ، ܝܥܢܝ ܓܪܢ ܝܠܗ، ܘܕܒܢܬ̈ܐ ܟܠܗ ܒܓܢܝ ܙܒܝܢ ܠܗ ܘܡܘܚܝܛ ܠܗ ܩܐ ܓܢܝ ܘܪܩܕܐ ܐܬܝ ܠܐ ܡܝܬܝ ܡܢܗ ܗܝܟ ܡܢܕܝ، ܟܠܗ ܓܘܠ̈ܐ ܝܠܗ ܕܝܝ، ܕܐܘܪ̈ܙܐ ܘܕܒܢܬ̈ܐ. ܐܝܢܐ ܫܘܬܦܘܬܐ ܕܟܠܟܬ ܠܐ ܦܝܐ ܒܣܝܡܬܐ، ܠܐ ܝܠܗ ܡܘܚܦܠܬܐ ܟܘ ܓܗܐ، ܝܥܢܝ ܩܐ ܐܝܓܗ ܕܐܙܠܚ practice، ܡܐ practice ܬܡܐ ܥܒܕܚ ܓܘ club، ܐܡܪܝ ܦܬܝܚܬܐ ܝܠܗ ܩܬܘܟܘܢ ܘܟܠ ܡܢ ܒܥܝܬ ܐܬܝܬܘܢ، ܐܬܝܬܘܢ. ܐܝܓܗ ܐܦ ܐܚܢܝ ܝܪܝܚ ܚܕ ܐܢܐ ܐܝܓܗ ܛܠܒܝ ܚܕ ܥܒܘܕܐ ܡܢܢܝ، ܐܦ ܐܚܢܝ ܝܗܒܚ ܠܗ ܚܕ ܡܢܕܝ ܡܢ ܓܒܐ ܓܘܕܐ ܕܪܩܕܐ. ܓܘ ܫܘܬܦܘܬܐ ܕCulture Club، Athenian Sport Culture Club. ܘܟܠܗ practice ܘܟܠܗ ܓܡܥܝܬ̈ܐ ܟܘ ܡܬܘܕܐ ܝܬܘܢ ܥܒܕܐ ܝܬܘܢ ܬܡܐ ܓܘ practice، ܓܘ club؟ ܟܠܗ ܓܘ ܫܘܬܦܘܬܐ ܕCulture Club. ܗܡܫܐ ܬܡܐ ܥܒܕܚ ܠܗ ܟܠܗ ܓܘ Culture Club ܘܗܘܝ ܒܣܝܡܐ ܪܒܐ، ܠܐ ܡܢܫܚ ܠܗ. ܐܝܢܐ ܟܠ ܡܢ ܛܠܒܝ ܡܢܢܝ ܐܚܢܝ ܥܒܕܚ ܠܗ. ܘܒܚܙܝܐ ܝܘܢ ܪܒܐ video، ܪܒܐ ܨܘܪ̈ܝܬܐ ܗܡܫܐ ܡܨܠܘܝܐ ܝܬܘܢ ܓܘ Facebook، ܐܚܪܢܐ ܕܐܟܝ ܕܐܡܪܝ ܚܒܪ̈ܘܬܐ ܝܘܚ ܝܕܥܚ ܚܕܕܐ ܟܡܐ ܫܢ̈ܐ. ܡܨܠܘܝܐ ܝܬܘܢ ܪܒܐ ܫܦܝܪ̈ܐ ܨܘܪ̈ܝܬܐ، ܪܒܐ ܫܦܝܪ̈ܐ video ܩܕ ܝܬܘܢ ܫܪܘܟܐ ܓܘ ܚܠܘܠܢ̈ܐ، ܓܘ ܙܘܝܚ̈ܐ ܦܪ̈ܝܫܐ ܦܪ̈ܝܫܐ ܕ1 ܒܢܝܣܢ، ܕܝܘܡܢ̈ܐ ܐܚܪ̈ܢܐ ܕܝܗ ܕܐܘܡܬܐ. ܒܟܝܕܘܟܘܢ ܕܐܟܝ ܦܪܡܘܝܐ ܝܘܢ ܟܠ ܕܘܟܐ ܩܕ ܫܪܟܝܬܘܢ ܥܡ ܥܠܡܐ، ܥܡ ܙܡܪ̈ܐ ܚܙܝܬܘܢ ܚܕܟܡܐ. ܕܐܟܝ ܡܪܝܘܙܐ ܝܬܘܢ ܐܢܝ ܚܘܪܙܐ؟ ܡܢܝ ܡܪܝܘܙܐ ܝܠܗ ܐܢܝ ܚܘܪܙܐ؟ ܐܢܐ ܡܚܒܪܝ ܩܬܝ، ܐܢܐ ܐܝܬ ܠܝ ܝܥܢܝ ܐܢܫ̈ܐ، ܘܐܝܓܗ ܕܠܐ ܝܕܥܝ ܠܝ ܐܢܐ ܡܠܬܐ، ܝܥܢܝ ܢܘܟܪܝܐ، ܕܐܡܪܚ ܫܘܬܦܝܐ، ܡܕܪܣܐ ܝܠܗ، ܝܢ ܚܕ ܡܢܕܝ ܝܠܗ ܢܘܟܪܝܐ، ܠܐ ܐܬܘܪܝܐ. ܟܐ ܡܚܒܪܝ، ܚܙܝ Google، ܚܙܝ Assyrian dancing، ܗܕܟܐ ܡܚܒܪܝ ܩܐ club. ܪܒܐ ܓܗ̈ܐ ܡܚܒܪܝ ܩܐ club، ܘܚܪܬܐ ܐܢܝ club ܐܡܪܝ ܐܝܬܠܢ ܐܘܐ ܝܠܗ، ܝܥܢܝ ܪܩܕܐ ܝܠܗ ܘܐܝܬܠܗ group، ܗܡܙܡ ܡܢܗ ܕܝܠܗ. ܘܚܪܬܐ ܓܗܐ ܕܝܠܗ ܗܘܝܐ ܐܢܐ ܢܡܒܘܪ ܟܣܠܗ، ܓܗܐ ܕܐܢܫ̈ܐ ܛܠܒܝ ܠܗ، ܐܡܪܝ ܐܝܬܠܢ ܢܡܒܘܪ ܕܐܘܐ، ܝܠܗ ܡܚܒܪ ܠܗ ܐܘܐ. ܬܘܕ ܠܘܟܘܢ ܡܘ ܒܥܝܬܘܢ show، ܝܢ ܐܡܪܚ ܠܗ show، ܪܩܕܐ ܡܚܙܚ ܠܗ ܒܬ ܐܙܚ ܒܫܡܐ ܕܐܬܘܪ̈ܝܐ ܕܝܢ ܕܝܠܗ ܐܟܐ ܓܘ ܐܘܣܬܪܠܝܐ. ܒܚܫܒܢ ܐܕܝܐ ܛܠܒܚ ܡܢ ܡܝܩܪܐ ܦܪܝܕܪܝܟ، ܐܢ ܠܐ ܝܠܗ ܙܚܡܬ، ܚܕ ܙܥܘܪܐ video ܡܚܙܐ ܠܢ ܪܩܕܐ ܕܕܣܬܐ ܕܟܘܟܒܐ ܕܐܬܘܪ. ܡܝܩܪܐ ܦܪܝܕ، ܦܩܕܘܢ ܐܢ ܠܐ ܝܠܗ ܙܚܡܬ ܚܕ Thank you, thank you, Frederick. Thank you. ܒܣܝܡܐ ܪܒܐ. ܒܣܝܡܐ ܡܝܩܪܐ ܦܪܝܕܪܝܟ. ܒܣܝܡܐ ܡܝܩܪܐ ܝܘܚܢܐ ܘܚܝܬ، ܐܢܐ ܗܠ ܠܐ ܡܚܙܝܬܘ ܐܗܐ video، ܕܐܟܝ ܒܪܩܕܐ ܕܣܘܕܢܐ. ܐܝܐ ܠܐ ܡܚܙܝܬܘ ܠܗ. ܘܫܢܘܟ ܠܐ ܝܢܐ ܙܥܘܪ̈ܐ، ܠܝܬ ܥܠܝܡܐ ܩܕ ܚܝܬ، ܚܝܬ. ܒܣܝܡܐ ܪܒܐ. ܡܝܩܪܐ ܝܘܚܢܐ، ܓܘ ܒܝܬܘܝܬܐ ܕܝܘܟ، ܝܕܥܢ ܪܒܐ ܨܦܝܝ ܒܪܬ ܙܘܓܘܟ ܡܝܩܪܬܐ ܡܪܝܡ، ܒܣܢܕܐ ܝܢܐ ܩܬܘܟ ܒܕܐܗܐ ܐܘܪܚܐ ܕܩܕ ܦܪܝܫܐ ܝܘܬ؟ ܟܡܐ ܝܠ̈ܐ ܘܒܢܬ̈ܐ ܐܝܬܠܘܟ، ܐܢܝ ܪܩܕܐ ܝܢܐ ܝܢ ܠܐ؟ ܡܢܕܝ ܩܕܡܝܐ ܝܠܗ ܒܟܬܝ ܕܝܠܗ ܣܢܕܬܝ ܗܡܫܐ. ܣܒܒ ܐܝ ܟܠܗ ܕܝܘܚ ܓܒܝܪ̈ܐ ܐܢܐ ܪܩܕܢ group، ܘܐܦ ܐܝ ܫܘܪܟܬܐ ܝܠܗ ܡܢܝ، ܗܘܝܬܐ ܝܠܗ ܓܘ group، ܪܩܝܕܬܐ ܝܠܗ. ܚܪܬܐ ܒܬܪ ܕܝܠܗ ܗܘܝܐ ܝܠ̈ܐ ܐܠܝ، ܓܘܪܐ، 11، 12 ܫܢ̈ܐ، ܟܠܗ ܪܩܝܕܐ ܝܠܗ ܓܘ group ܡܢܝ. ܝܥܢܝ ܐܝܬ ܠܝ ܫܟܠܐ ܕܝܗ، ܐܚܟܝ ܥܠ ܦܫܡܬܐ ܠܐ ܡܚܘܕܪܝ ܠܗ ܕܝܗ ܩܡ ܕܐܝܢܐ، ܟܠܗ ܕܝܢܐ ܡܚܘܕܪ ܠܗ، ܡܚܙܝܢ ܠܗ. ܟܠܗ ܒܢܘܢ̈ܝ ܪܩܝܕܐ ܝܠܗ. ܪܩܝܕܐ ܝܠܗ ܡܢܝ ܓܘ group as a professional ܪܩܕܐ stage، ܘܡܪܝܡ ܟܠܦܬܝ ܣܢܕܬܝ ܝܠܗ ܗܡܫܐ، ܐܢܐ ܓܘܠ̈ܐ ܩܡ ܐܢܐ ܕܒܟܬܬ̈ܐ ܟܠܗ ܦܘܫܝܐ، ܐܝ ܟܠܗ ܐܣܪܐ ܠܗ ܥܒܕܐ ܗܘܐ ܠܗ ܩܬܝ. ܝܥܢܝ ܗܡܫܐ ܗܘܝܬܐ ܝܠܗ ܚܨܐ ܩܐܠܝ، ܘܐܝܬ ܠܝ ܐܝܩܪܐ ܘܫܘܗܪܐ ܒܕܝܕܐ، ܕܝܠܗ ܟܪܝܬܐ ܒܬܪܝ ܗܡܫܐ. ܐܝܬ ܠܝ ܐܝܩܪܐ ܘܫܘܗܪܐ ܣܒܒ ܐܢ ܠܐ ܐܡܪܝ، ܒܬܪ ܟܠ ܐܘܪܙܐ ܝܠܗ ܚܕ ܐܬܘܪܝܬܐ ܡܘܚ ܡܪܝܡ، ܡܘܚ ܚܘܬܝܟܘܢ ܓܢܢ. ܟܝܬܘܢ ܐܚܬܘܢ ܦܠܚܐ ܐܗܐ ܫܘܠܐ ܓܢܒܪܐ. ܗܘܝܬܘܢ ܒܣܝܡ̈ܐ ܪܒܐ والله، ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ، ܒܣܝܡܐ ܪܒܐ ܡܝܩܪܬܐ ܡܪܝܐ. ܟܠܗ ܐܬܘܪ̈ܝܬܐ ܕܝܢ، ܐܝܬ ܠܝ ܐܝܩܪܐ ܫܘܗܪܐ ܒܝܗ. ܚܝܬ ܡܝܩܪܐ ܝܘܚܢܢ. ܐܢܐ ܒܚܙܝܐ ܝܘܢ ܫܘܠܢ̈ܐ ܕܟܕ ܥܒܕܐ ܝܠܗ ܡܝܩܪܬܐ ܡܪܝܡ ܕܐܟܝ ܕܐܡܪܝ، ܗܡܫܐ ܘܒܕܐܝܢ ܟܕ ܝܠܗ ܓܘ ܪܕܝܘ ܥܒܘܕܬܐ، ܓܘ ܦܪܣܩܠܐ. ܚܕ ܝܘܡܐ ܒܠܟܐ ܕܐܠܗܐ ܡܢܬܐ ܘܒܬ ܥܒܕܚ ܬܦܩܬܐ ܥܡܗ، ܥܠܬܐ ܕܦܫܡܬܐ ܐܕܝܘܡ ܥܡܢ ܠܐ ܝܠܗ. ܐܝܢܐ ܡܢ ܚܕ ܓܒܐ ܒܘܫ ܨܦܝܝ، ܐܗܐ ܬܦܩܬܐ ܝܠܗ ܥܡ ܡܝܩܪܐ ܝܘܚܢܢ ܘܚܕ ܬܦܩܬܐ ܒܬ ܥܒܕܚ ܥܡ ܡܝܩܪܬܐ ܡܪܝܡ. ܬܡܪܝܢܐ ܡܚܕܪܐ ܠܗ ܓܢܐ ܕܝܕܐ ܩܐ ܚܕ ܡܚܪܢܐ، ܚܕ ܛܠܐ ܐܦܝ ܗܡܙܡܝܬܘܢ ܡܢܗ ܕܝܕܐ، ܣܒܒ ܐܦܝ ܝܠܗ ܚܕ ܥܒܕܬܐ ܓܘ ܡܠܬܢ ܠܐܟܐ ܪܒܐ، ܘܐܝܬ ܠܗ ܦܪܣܩܠܐ ܗܠܒܬ ܫܘܬܦܘܬܐ ܕCulture Club ܝܠܗ، ܘܐܝ ܡܪܚܛܐ ܠܗ ܝܢܐ ܒܫܢ̈ܐ ܘܡܬܠܐ ܗܡܫܐ ܝܥܢܝ ܕܘܟܢܬܐ volunteer ܩܐ club ܘܟܠ ܕܝܠܗ ܛܠܝܒܐ ܡܢ ܕܝܕܐ ܘܗܝܪܬܐ ܩܐ Assyrian Aid Society، ܩܐ ܐܣܝܪܘ. ܡܝܩܪܐ ܝܘܚܢܢ، ܒܚܘܫܒܐ ܕܝܘܟܘܢ، ܟܡܐ ܝܠܗ ܐܢܢܩܝܬܐ ܩܕ ܗܘܝ ܠܢ ܐܝ ܗܕܟܐ group ܕܪܩܕܐ، ܙܡܪ̈ܐ، ܗܘܝ ܠܢ ܡܕܪ̈ܫܝܬܐ، ܩܐ ܚܡܝܬܐ ܕܠܫܢܐ، ܡܘ ܐܝܬ ܓܘ ܚܝܠܢ ܩܕ ܥܒܕܚ، ܘܟܡܐ ܝܠܗ ܐܢܢܩܝܬܐ ܩܕ ܐܗܐ ܫܘܠܐ ܥܒܕܚ ܠܗ؟ ܡܠܐ ܐܗܐ ܒܘܩܪܟ ܪܒܐ ܕܘܣ، ܪܒܐ ܨܦܝܝ ܝܠܗ، ܪܒܐ. ܪܒܐ ܝܠܗ ܐܢܢܩܝܬܐ ܩܕ ܐܚܢܝ ܥܕܬܬܢ ܠܐ ܡܢܫܚ ܠܗ، ܩܐ ܒܢܘܢ̈ܢ، ܩܐ ܢܘܓ̈ܢ، ܡܠܦܚ ܠܗ ܠܫܢܐ، ܡܢ ܥܕܬܐ، ܐܢܐ ܫܘܠܢ̈ܐ ܐܘܡܬܢܝ̈ܐ، ܕܐܟܝ ܙܘܘܚܐ ܒܪܫ ܐܬܘܪ̈ܝܐ، ܒܝܘܡܐ ܕܣܗܕ̈ܐ، ܐܢܐ ܡܢܕܝܢ̈ܐ ܓܪܓ ܟܠܗ ܟܐ ܐܡܪܚ ܠܗ ܘܗܡܙܡܚ ܠܗ ܩܐܠܗ، ܘܗܡܙܡܚ ܘܓܘ ܒܬܘ̈ܬܢ ܗܡܙܡܚ ܣܘܪܬ ܡܢ ܒܢܘܢ̈ܢ. ܐܢܐ ܡܢ ܒܢܘܢ̈ܝ ܘܡܢ ܢܘܓ̈ܝ، ܐܝܬ ܠܝ ܢܘܓ̈ܐ، ܣܘܪܬ، ܟܡܐ ܕܡܨܝܢ ܗܡܙܡܬܐ ܕܣܘܪܬ ܗܡܙܡܢ ܡܢܗ. ܠܐ، ܝܥܢܝ ܠܐ ܡܓܪܒܢ ܣܘܪܬ ܚܕ ܓܗܐ ܬܦܠ ܚܕ ܚܒܪܐ، ܐܝܢܐ ܚܕ ܐܢܐ ܣܘܪ̈ܐ ܓܪܓ ܗܡܫܐ ܡܨܘܬܚ ܡܢܗ ܒܠܫܢܐ ܣܘܪܬ، ܩܕ ܠܐ ܡܢܫܝ ܠܗ. ܘܗܕܟܐ ܠܐ ܡܢܫܝ ܠܗ، ܘܡܓܪܒܚ ܢܒܠܚ ܠܗ ܡܕܪ̈ܫܝܬܐ. ܘܐܢܐ ܪܩܕܐ ܝܢ ܙܡܪܐ، ܐܢ ܚܕ ܐܘܡܬܐ ܕܠܝܬ ܠܗ ܙܡܪ̈ܐ، ܕܠܝܬ ܠܗ ܪܩܕܐ، ܕܠܝܬ ܠܗ ܟܬܘܢ̈ܐ ܫܥܪ̈ܐ، ܐܝ ܠܐ ܚܝܐ ܗܝ ܐܘܡܬܐ. ܐܝܢܐ ܫܟܝܪܐ ܐܠܗܐ، ܫܟܝܪܐ ܡܪܝܐ، ܐܝܬ ܠܢ ܙܡܪ̈ܐ، ܐܝܬ ܠܢ ܪܩܕܐ، ܐܝܬ ܠܢ ܐܘܡܢܝ̈ܐ، ܕܪܡܐ، ܟܬܒ̈ܐ، ܡܘܣܝܩܐ، ܟܠ ܚܕ ܡܢܕܝ ܐܝܬ ܠܢ، ܫܟܝܪܐ ܐܠܗܐ، ܝܥܢܝ ܪܒܐ ܨܦܝܝ، ܪܒܐ. ܘܐܚܢܝ ܗܡܫܐ ܡܓܪܒܚ ܩܕ ܐܘ ܡܢܕܝ ܕܠܐ ܐܙܠ ܡܢܢܝ، ܩܕ ܡܠܦܚ ܠܗ ܗܡܫܐ ܩܐ ܒܢܘܢ̈ܢ، ܩܐ ܢܘܓ̈ܢ، ܩܐ ܕܥܬܝܕ ܕܝܠܗ ܟܠܗ. ܪܒܐ ܒܚܕܐ ܒܘܩܪܐ، ܪܒܐ ܗܘܝܬ ܒܣܝܡܬܐ ܕܐܗܐ ܒܘܩܪܐ، ܣܒܒ ܐܘܐ ܝܠܗ ܚܕ ܡܢܕܝ ܓܘ ܠܒܢ ܝܠܗ ܗܘܐ. ܐܘܡܬܐ ܐܬܘܪܝܬܐ ܓܘ ܠܒܢ ܝܠܗ ܘܠܐ ܡܨܚ ܫܒܩܚ ܒܢܘܢ̈ܢ ܗܕܟܐ ܕܠܐ، ܩܕ ܐܙܠܝ ܠܐ ܡܠܦܚ ܠܫܢܢ ܐܢܐ ܘܥܕܬܬܢ. ܐܗܐ ܒܘܩܪܐ ܝܠܗ ܡܪܐ ܕܠܒܐ ܕܝܢ، ܡܣܒܒ ܐܗܐ ܝܠܗ ܪܒܐ ܓܘܪܬܐ problem ܓܘ ܐܘܡܬܐ ܕܝܢ. ܐܚܢܢ ܒܬܠܩܐ ܝܘܚ، ܠܫܢܢ ܒܬܠܩܐ ܝܠܗ، ܠܐ ܝܢܐ ܚܡܘܝܐ. ܥܠܬܐ ܕܦܫܡܬܐ ܐܕܝܐ ܐܗܐ ܡܢܕܝ ܗܡܙܘܡܐ ܝܘܚ ܘܐܡܪܐ ܝܘܚ ܩܕ ܒܬܠܩܐ ܝܘܚ ܘܠܫܢܢ ܒܬܠܩܐ ܝܠܗ، ܠܐ ܝܢܐ ܒܢܛܪܐ، ܠܐ ܝܢܐ ܡܝܩܘܪܐ، ܠܐ ܝܢܐ. ܠܐ ܝܘܢ ܒܝܕܥܝܐ ܐܢܐ ܩܡܘ ܗܕܟܐ ܥܒܕܢܐ، ܩܡܘ ܒܚܫܒܢܐ ܩܕ ܐܘܦ ܒܝܠܦܝ ܠܗ ܐܚܪܢܐ ܒܝܕܥܝ ܠܫܢܐ ܡܘ ܒܬ ܗܘܝܐ. ܣܡܐ ܙܘܕܐ ܗܕܟܐ ܥܒܕܢܐ. ܪܒܐ ܡܦܫܡܢܬܐ ܝܠܗ. ܐܚܢܝ، ܝܥܢܝ، ܐܟܐ ܓܘ ܐܘܣܬܪܠܝܐ ܪܒܐ ܨܦܝܝ ܝܘܚ. ܐܢܐ ܡܚܬܢ ܒܚܙܝܐ ܠܗ، ܝܥܢܝ، ܪܒܐ ܨܦܝܝ ܝܘܚ. ܝܥܢܝ، ܩܘܡܐ ܕܚܫܬܢ ܓܘ 1 ܒܢܝܣܢ ܬܚܐ ܬܡܐ، ܝܐ ܐܢܫ̈ܐ، ܝܠ̈ܐ، ܙܥܘܪ̈ܐ، ܓܘܪ̈ܐ، ܟܠܗ ܠܒܝܫܐ ܒܝܕܩ̈ܐ ܕܐܘܡܬܐ، ܠܒܝܫܐ ܡܘܪܡܐ، ܘܝܠܗ ܪܒܐ ܚܕܘܬܐ. ܘܢܡܪܐ ܟܠ ܚܕ ܡܓܪܒ ܡܢ ܓܘ ܒܝܬܗ ܩܡܬܐ ܡܫܪܐ. ܡܢ ܓܘ ܒܝܬܝ ܐܢܐ ܡܨܘܬܝ ܡܗܡܙܡܢ ܡܢ ܒܢܘܢ̈ܝ ܣܘܪܬ. ܐܢܝ ܠܫܢܐ ܕEnglish، ܝܥܢܝ ܠܫܢܐ ܕܦܪܣܝ ܝܠܗ، ܝܥܢܝ ܠܫܢܐ ܕRussian ܝܠܗ، ܟܣܠܟܘ ܕܠܦܝ ܠܗ ܐܢܝ. ܐܝܢܐ ܓܘ ܒܝܬܐ ܝܠܗ، ܡܐܟ ܕܐܡܪܝ، important ܝܠܗ، ܝܥܢܝ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܓܘ ܒܝܬܐ ܗܡܙܡܝ ܠܫܢܐ ܕܝܡܐ. ܘܩܕܡܝܬܐ ܝܡܐ ܓܪܓ ܗܡܙܡܐ ܠܫܢܐ. ܒܒܐ ܠܐ ܝܠܗ ܗܘܝܐ ܓܘ ܒܝܬܐ ܟܠ ܝܘܡܐ. ܐܝܢܐ ܝܡܐ ܓܪܓ، ܐܝ ܘܓܒܘܬܐ ܝܠܗ ܕܝܡܐ ܩܕ ܗܡܙܡܐ ܠܫܢܐ. ܝܠܗ ܟܠܗ ܟܫܠܗ ܡܢ ܝܡܐ، ܣܒܒ ܐܝ ܐܢ ܗܡܙܡܐ ܡܢ ܒܢܘܢ̈ܐ، ܡܗܡܙܡܐ ܒܠܫܢܐ ܡܢܗ ܗܡܫܐ ܒܠܫܢܐ ܕܝܡܐ. ܣܒܒ ܡܘܚܬܝ ܕܐܡܪܐ، ܒܒܐ ܚܝܫܐ ܫܘܠܐ ܘܐܬܐ ܠܗ ܘܠܝܬ ܠܗ ܥܕܢܐ ܕܐܙܠ، ܐܝܢܐ ܝܡܐ ܠܐ، ܐܗܐ ܝܠܗ خاصة ܕܐܘܡܬܐ ܐܬܘܪܝܬܐ، ܝܠܗ ܝܡܐ. ܘܐܝܬܠܢ ܐܝܩܪܐ ܘܫܗܪܐ ܒܢܫܬܐ ܐܬܘܪܝܬܐ ܕܝܢ، ܐܝܬܠܢ ܐܝܩܪܐ ܒܝܘܟܘܢ ܟܠܘܟܘܢ. ܒܣܝܡܐ، ܒܣܝܡܐ. ܡܝܩܪܐ ܝܘܚܢܢ، ܬܡܐ ܐܝܬܠܘܟܘܢ ܡܕܪܫܝܬܐ ܕܐܟܝ ܒܝܕܥܝܢ، ܟܐ ܡܠܦܝ ܠܫܢܐ، ܘܐܝܬܠܗܘܢ ܚܘܒܐ، ܝܠ̈ܐ ܒܠܫܢܐ ܠܗܘܢ ܥܠ ܕܐܢܝ ܡܕܪܫܝܬܐ ܩܕ ܝܠܦܝ ܠܫܢܐ، ܚܕ ܡܢܕܝ ܥܒܕܐ ܝܢܐ؟ ܗܐ، ܐܝܬܠܢ ܪܒܐ ܡܕܪܫܝܬܐ، ܫܟܝܪܐ ܐܠܗܐ. ܐܝܬܠܢ ܐܪܒܥܐ ܚܡܫܐ ܡܕܪ̈ܣܐ ܡܩܪܝ ܒܫܒܬܐ، ܝܘܡܐ ܕܝܘܡܐ ܕܫܒܬܐ، ܘܐܝܬܠܢ ܡܕܪܣܐ ܕܡܪܝ ܢܪܣܝ، ܡܪܝ ܡܝܪܣ ܕܝܠܗ ܠܐܟܐ، ܝܥܢܝ، ܚܕ ܫܘܠܐ ܪܒܐ ܓܘܪܐ ܕܝܠܗ ܥܒܝܕܐ ܡܪܝ ܡܝܪܣ ܠܐܟܐ، ܐܝܬܠܢ ܐܝܩܪܐ ܘܫܘܗܪܐ ܒܕܝܕܗ، ܟܠܗ ܐܙܠܝ ܘܝܠܦܝ، ܝܥܢܝ ܗܡ ܠܫܢܐ ܝܠܗ English، ܐܝܢܐ ܠܫܢܐ ܡܩܪܝ 2 ܣܥܬ ܬܠܢ ܒܙܘܕܐ ܠܝܬ ܚܨܐ ܒܝܘܡܐ ܘܡܨܠܘܝܐ ܘܐܢܐ ܡܢܕܝ ܟܠ ܚܕ ܡܢܕܝ ܒܫܡܐ ܕܐܬܘܪܝܐ ܝܠܗ. ܝܥܢܝ، ܐܘܐ ܝܠܗ ܚܕ ܡܢܕܝ ܪܒܐ ܪܒܐ ܓܘܪܐ، ܝܥܢܝ، ܫܟܝܪܐ ܐܠܗܐ ܐܝܬܠܢ ܡܕܪ̈ܣܐ ܪܒܐ ܐܝܬܠܢ، ܗܡܙܡ، ܡܩܪܝ ܣܘܪܬ. ܐܝܬܠܢ ܚܕ ܚܡܫܐ ܡܕܪ̈ܣܐ ܡܩܪܝ. ܐܝܬܠܗܘܢ ܚܘܒܐ. والله، ܗܐ. ܝܥܢܝ ܕܐܡܪܚ 50 ܓܘ 100، ܐܝ ܡܟ ܕܐܡܪܚ، ܟܠ ܚܕ ܡܟ ܐܒܗ̈ܬܐ ܝܠܗ، ܐܢܝ ܙܐ، ܝܥܢܝ ܐܢܝ ܐܒܗ̈ܬܐ ܓܪܓ ܢܒܠܝ ܠܗ ܒܢܘܢ̈ܐ ܠܡܕܪܣܐ. ܐܝܬ ܚܕ ܓܗܐ ܠܐ ܝܠܗ ܡܨܝܐ ܕܐܙܠܝ، ܥܕܢܐ ܠܐ ܝܠܗ ܗܘܝܐ، ܐܝܢܐ ܐܝ ܓܪܓ ܢܒܠܚ ܠܗ ܒܢܘܢ̈ܐ ܩܕ ܝܠܦܝ ܠܫܢܐ ܕܝܡܐ، ܝܥܢܝ، ܡܛܡܪܚ ܠܗ ܓܘ ܚܝܠܐ، ܡܛܡܪܚ ܠܗ ܓܘ ܗܘܢܐ ܩܕ ܓܪܓ ܥܒܕܝ ܩܕ ܝܠܗ واجب. ܡܝܩܪܐ ܝܘܚܢܢ، ܚܙܝܬܢ ܚܕܟܡܐ video، ܚܕܟܡܐ ܫܟܠ̈ܐ ܓܘ page ܕܝܘܟܘܢ، ܩܕ ܝܬܘܢ ܓܘ ܚܠܘܠܢ̈ܐ، ܥܕܢܐ ܕܦܠܛܬܐ ܕܟܠܘ، ܒܕܐܗܐ ܓܘܕܐ ܫܦܝܪܐ ܕܝܘܟܘܢ. ܘܗܕܐ ܒܚܘܠܢ، ܕܡܓܕ ܗܕܐ ܒܚܘܠܢ، ܡܪܢ ܚܙܝ ܟܡܐ ܫܦܝܪܐ ܚܠܘܠܐ ܝܠܗ ܩܕ ܗܕܟܐ ܫܦܝܪܐ ܪܩܕܐ، ܠܒܝܫܐ، ܨܦܝܝ ܒܪܩܕܐ، ܐܗܐ ܝܠܗ ܡܪܕܘܬܐ، ܐܢܝ ܝܢܐ ܥܕܬܐ ܕܝܢ، ܘܐܪܙܝܒܢ̈ܐ ܗܘܝܢܐ ܟܠܗ ܥܠܡܐ ܟܠܝܐ ܘܒܚܙܝܐ ܚܙܝ ܐܢܝ ܡܢܝ ܝܢܐ، ܐܗܐ ܟܡܐ ܫܦܝܪܐ ܪܩܕܐ ܝܠܗ، ܟܠܘ ܦܠܘܛܐ ܝܢܐ ܡܢ ܒܝܬܐ ܪܩܕܐ ܫܦܝܪܐ، ܚܝܝܬܘܢ ܕܡܓܕ. ܐܚܢܢ ܟܣܠܢ ܠܝܬ ܗܕܟܐ ܓܘܕܐ ܕܪܩܕܐ ܩܕ ܡܨܚ ܗܕܟܐ ܟܝܕܚ ܠܗܘܢ ܩܕ ܐܬܝ ܝܘܡܐ ܕܚܠܘܠܐ ܚܕ ܗܕܟܐ ܫܦܝܪܐ ܡܢܕܝ ܥܒܕܝ. ܐܝܬܠܢ ܓܘ ܟܠ ܡܕܝܢܬܐ ܐܝܬܠܢ ܓܘܕܐ ܕܪܩܕܐ، ܐܚܟܝ ܝܠ̈ܐ ܙܥܘܪ̈ܐ ܝܢܐ، ܗܠ 15، 16 ܫܢ̈ܐ، ܗܠ 17، ܡܕܪܫܬܐ ܦܪܘܩܐ ܝܢܐ، ܚܪܬܐ ܟܠ ܚܕ ܒܪܒܘܙܐ ܝܢܐ، ܒܪܫܐ ܝܢܐ ܒܩܪܝܐ ܝܢܐ ܒܝܬ ܨܘܒܐ، ܘܐܚܪܢܐ ܠܝܬ ܠܗܘܢ ܥܕܢܐ ܐܙܠܝ ܪܩܕܝ. ܘܐܢܝ ܓܘܕܐ ܕܪܩܕܐ ܟܠܗ ܝܢܐ ܙܥܘܪ̈ܐ، ܘܠܐ ܝܠܗ ܗܘܝܐ، ܠܝܬܠܢ ܗܕܟܐ ܡܐܟ ܕܝܘܟܘܢ ܩܕ ܗܘܝ ܓܘܪ̈ܐ ܒܫܢ̈ܐ ܘܗܘܝ professional ܒܕܐܗܐ ܡܢܕܝ ܦܘܠܚܢܐ ܘܗܕܟܐ ܫܦܝܪܐ ܚܘܪܙܐ ܥܒܕܐ. ܚܝܝܬܘܢ، ܐܝܬܠܝ ܐܝܩܪܐ ܘܐܚܬܘܢ ܗܘܝܬܘܢ ܛܘܦܣܐ ܩܐ ܕܐܢܝ ܐܚܪ̈ܢܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܓܘ ܡܕܝܢܬ̈ܐ ܐܚܪ̈ܢܐ، ܚܙܝ ܘܡܚܕܝ ܒܚܠܝ ܬܢܝ ܟܡܐ ܫܦܝܪܬܐ ܝܠܗ ܐܚܢܢ ܕܐܕܝܐ ܚܕܟܐ. ܚܝܝܬܘܢ ܪܒܐ، ܪܒܐ ܫܦܝܪܐ. ܒܣܝܡܬܐ ܪܒܐ، ܐܚܢܝ ܠܐܟܐ ܓܘ ܐܘܣܬܪܠܝܐ ܨܦܝܝ ܝܘܚ ܪܒܐ، ܘܚܕ ܡܢܕܝ ܚܙܝܢ ܝܠ̈ܐ ܕܝܠܗ ܒܪܝܐ ܠܐܟܐ، ܐܘ ܡܢܕܝ ܒܘܫ ܝܠܗ ܡܚܘܒܐ، ܐܡܪܐ ܠܐ، ܡܝܬܚ group ܕܝܢ ܕܐܬܘܪ̈ܝܐ، ܠܐ ܡܝܬܚ ܐܝ، ܐܝܬܠܢ ܚܕܟܡܐ groupات ܠܐܟܐ، ܐܢ group ܠܒܢܢܝ̈ܐ، ܡܝܬܝ دولة ܘܙܘܪܢܐ ܒܠܟܐ دولة ܡܚܝ ܚܕ 20، 30 ܓܢܬ̈ܐ ܗܘܝ. ܪܒܐ ܡܢ ܕܐܢܝ ܕܝܠܗ ܒܪܝܐ ܠܐܟܐ ܐܬܘܪ̈ܝܐ، ܝܠ̈ܐ ܝܢ ܒܢܬ̈ܐ، ܐܡܪܝ ܠܐ، ܐܚܢܝ ܒܥܝܚ ܐܢܐ ܕܓܢܢ. ܦܐ ܐܘ ܡܢܕܝ ܝܥܢܝ ܐܝܩܪܐ ܝܠܗ ܩܐܠܢ ܕܝܠܗ ܗܝܡܢܘܬܐ، ܐܬܘܪܝܘܬܐ ܕܝܠܗ ܒܗܐ ܒܫܒܩܐ، ܐܡܪܐ ܠܐ، ܐܚܢܝ ܒܥܝܚ ܚܕ ܡܢܕܝ ܕܓܢܢ. ܐܝܓܗ ܡܬܚܐ ܐܦ ܐܚܢܝ ܒܘܫ ܝܘܚ ܥܒܕܐ ܚܕ ܡܢܕܝ ܨܦܝܝ، ܩܕ ܐܢܐ ܫܒܩܚ ܠܗ ܚܕܝܐ، ܩܕ ܡܚܙܐ ܚܕ ܡܢܕܝ ܨܦܝܝ، ܩܕ ܐܢܝ ܕܐܡܪܝ والله ܒܣܡܐ ܓܢܘܟܘܢ. ܘܐܚܢܝ ܐܝܬܠܢ ܐܝܩܪܐ ܒܗܐ ܗܕܟܐ ܥܠܝܡ̈ܐ ܒܪܝܐ ܠܐܟܐ، ܐܡܪܐ ܠܐ، ܐܚܢܝ ܒܥܝܚ ܗܪ ܕܐܬܘܪ̈ܝܐ. ܐܝܓܗ ܐܚܢܝ ܠܐܘܐ ܠܒܢ ܗܕܟܐ ܦܐܫ. ܐܝܓܗ ܛܠܒܝ ܠܢ ܐܚܢܝ. ܐܝܓܗ ܡܓܒܪ ܓܪܓ ܡܚܙܚ ܠܗ ܚܕ ܡܢܕܝ ܪܒܐ ܨܦܝܝ. ܡܢ ܥܕܬܢ ܝܠܗ ܐܢܐ ܩܕ ܕܐܟܝ ܥܒܕܝܐ ܓܘ ܐܬܪܐ ܐܢ ܫܢ̈ܐ، ܦܠܛܝܐ ܟܠܘ، ܘܐܙܠܝܐ ܦܠܛܝܐ ܚܬܢܐ ܘܢܒܠܝܐ ܠܒܘܪܩܐ، ܚܪܬܐ ܩܡ ܥܘܡܪܐ ܬܡܐ ܪܩܕܝܐ، ܘܥܒܕܝܐ ܡܢܕܝ ܫܡܛܝܐ ܙܥܘܪܬܐ، ܒܓܗ ܬܚܪܬ ܠܢ ܡܢܕܝܢ̈ܐ، ܙܥܘܪܬܐ ܫܡܛܝܐ ܠܗ ܠܐܪܥܐ. ܘܟܠܗ ܓܘܠܐ ܕܚܘܡܠܐ ܟܠܗ ܩܡ ܩܡ ܒܪܩܕܐ ܘܐܢܫ̈ܐ ܚܕܝܐ. ܦܐܦ ܐܚܢܝ ܗܪ ܕܗܘ ܡܢܕܝ ܥܒܕܚ ܠܗ، ܝܥܢܝ ܠܐ ܝܘܚ 100 ܓܘ 100، ܐܝܢܐ 90 ܓܘ 100 ܥܒܕܚ ܠܗ. 90 ܓܘ 100 ܪܒܐ ܨܦܝܝ ܝܠܗ. ܐܚܢܢ ܠܐܟܐ ܟܣܠܢ ܗܝ ܚܘܡܝܚ ܥܕܬܢ، ܚܘܡܝܚ ܪܙܐ ܘܪܝܙܢ، ܥܠܬܐ ܕܦܫܡܬܐ ܠܫܢܐ ܒܬܠܩܐ ܝܠܗ، ܓܝܠ ܠܐ ܝܕܥܝ ܠܫܢܐ. ܐܝܢܐ ܐܢܝ ܥܕܬܐ ܕܝܢ ܥܠ ܐܘܡܬܐ ܕܝܢ ܗܠ ܐܕܝܐ ܦܝܫܐ ܝܢܐ، ܘܦܠܛܐ ܕܟܠܘ، ܘܐܢܝ ܡܢܕܝܢ̈ܐ ܐܚܪ̈ܢܐ ܓܘ ܚܠܘܠܢ̈ܐ، ܟܠ ܫܪ̈ܘܬܐ، ܪܒܐ ܪܒܐ ܡܢܕܝܢ̈ܐ ܚܘܡܝܐ ܝܘܚ ܗܠ ܐܕܝܐ، ܘܙܘܪܢܐ ܕܘܠܐ ܡܚܝ، ܘܟܠ ܡܢܕܝܢ̈ܐ ܫܦܝܪ̈ܐ ܥܒܕܝ. ܐܝܢܐ ܥܠܬܐ ܕܦܫܡܬܐ ܕܐܟܝ ܕܐܡܪܝ ܠܫܢܐ، ܗܘ ܟܡ ܐܢܢܩܝܐ ܠܫܢܐ ܒܬܠܩܐ ܝܠܗ، ܒܬܠܩܐ ܝܠܗ. ܘܐܕܝܐ ܐܬܐ ܠܗ ܬܚܡܢܬܐ، festival ܕܓܘ ܡܬܐ ܕܐܘܪܡܝ، ܐܘܪܡܝ ܕܝܢ. ܠܐܟܐ ܐܢ ܐܚܢܘܟܘܢ ܗܘܝܬܘܢ ܗܘܐ ܐܪܚܐ ܓܘ ܡܬܐ ܕܐܘܪܡܝ، ܒܕܐܗܐ ܕܣܬܐ ܕܪܩܕܐ ܕܝܘܟܘܢ ܪܒܐ ܨܦܝܝ ܒܬ ܗܘܝܐ ܗܘܐ ܘܒܫܦܪܢܝܬܘܢ ܗܘܐ ܠܗ ܗܘ ܚܘܪܙܐ، ܗܘ ܥܕܬܐ ܩܕ ܐܢܝ 27، 28 ܫܢ̈ܐ ܗܘܝܐ ܝܠܗ ܓܘ ܡܬܐ. ܒܠܐ ܚܕܘܬܐ ܓܘܪܬܐ ܬܝܘܐ ܩܬܗ، ܒܣ ܝܕܥܬ ܓܢܟܝ، ܝܥܢܝ ܡܢ ܙܘܙܐ ܓܒܐ، ܝܥܢܝ ܐܢܐ ܐܦ ܚܡܙܘܚ ܒܕ ܡܢܕܝܢ̈ܐ، ܐܢ ܗܘܐ ܠܢ ܚܕ sponsor، ܕܐܡܪ ܝܐ ܒܬܘܢ ܒܢܚ ܦܪܚ ܠܢ ܬܝܟܝܬܐ ܕܛܝܪܐ ܩܬܘܟܘܢ ܚܘܫܘ، ܬܐܙܚ ܠܥܝܢܢ، ܬܐܙܚ ܠܐ ܒܥܝܚ ܗܝܟ ܡܢܕܝ، ܒܣ ܚܕ ܗܝܪܬܐ ܙܥܘܪܬܐ ܒܣ ܩܕ ܡܛܚ ܬܡܐ ܘgroup ܢܒܠܚ ܠܗ ܘܦܝܫܚ ܚܕ ܚܡܫܐ ܐܫܬܐ ܝܘܡܢ̈ܐ ܬܡܐ ܘܬܦܩܚ ܒܐܬܘܪ̈ܝܐ ܕܝܢ، ܐܬܐ ܠܗ ܒܚܕ ܬܡܐ، ܒܣ ܪܒܐ ܚܙܐ ܠܝ ܨܦܝܝ ܕܐܢܐ ܫܢ̈ܐ ܐܚܪ̈ܝܐ، ܐܘ ܡܢܕܝ ܕܝܠܗ ܒܝܠ، ܝܥܢܝ، ܪܘܣܝܐ ܘܐܡܪܝܟܐ ܒܚܙܝܐ فيديوهات ܘFacebook، ܐܝܬ ܦܪܩܘܬܐ ܪܒܐ ܡܢ ܩܕܡ ܟܡܐ ܫܢ̈ܐ ܗܕܝܐ ܐܬܘܪ̈ܝܐ ܕܪܘܣܝܐ ܒܪܩܕܐ ܒܕܐܢܐ ܡܢܕܝܢ̈ܐ ܒܚܙܝܐ ܝܠܗ ܚܕ ܡܢܕܝ ܪܒܐ ܨܦܝܝ ܗܕܝܐ. ܘܗܡܫܐ ܗܕܟܐ ܓܪܓ ܗܘܝܬܘܢ، ܝܥܢܝ، ܝܠ̈ܐ، ܝܗܒܝܬܘܢ ܠܗ جرأة ܩܕ ܬܘܕܝ group. ܐܢܐ ܚܙܝܢ ܠܗ ܪܒܐ ܡܢ ܝܠ̈ܐ. ܘܡܝܩܪܬܐ ܠܘܕܡܝܠܐ ܚܘܫܒܐ ܓܕ ܐܬܐ ܠܗ ܠܐܟܐ ܟܣܠܢܝ، ܗܘܡܙܡ ܠܗ ܩܬܝ ܐܝܬ ܠܗ group، ܘܚܙܝܢ ܠܗ group ܕܝܗ ܗܕܟܐ ܐܝܓܗ ܕܐܙܠܐ ܐܢܐ ܕܘܟܢ̈ܐ festival ܐܡܪܚ ܠܗ ܡܘܕܝ ܝܠܗ، ܡܚܙܝܐ ܒܘܬ ܐܬܘܪ̈ܝܐ ܝܢܐ ܓܘ ܝܘܪܘܦܢܝܐ ܒܙܡܪܐ، ܐܢܫ̈ܐ ܕܪܘܣܝܐ، ܐܘ ܐܝܩܪܐ ܝܠܗ ܓܘ ܩܠܢ ܪܒܐ ܨܦܝܝ. ܝܥܢܝ، ܘܐܝܐ media ܕܗܘܐ ܠܗ ܒܝܠܢ ܒܝܠܟ ܘܗܕܟܐ ܪܒܐ ܨܦܝܝ ܝܠܗ، ܐܘ ܚܕ ܡܢܕܝ ܪܒܐ ܨܦܝܝ ܝܠܗ ܝܥܢܝ. وإن شاء الله ܒܚܝܠܐ ܕܐܠܗܐ، إن شاء الله ܒܚܝܠܐ ܕܐܠܗܐ، ܡܪܝܙ ܠܚܕ ܡܢܕܝ، ܐܝܡܢ ܠܐ ܟܬܒ ܠܝ، ܡܓܪܒܝܢ ܡܢ ܝܠ̈ܐ ܕܝܕܢ، ܚܙܝܢ ܟܡܐ ܐܢܫ̈ܐ ܐܢ ܠܚܡ ܠܗ، ܐܦ ܬܐ ܚܕ ܒܓܢܢ، ܟܠ ܚܕ ܡܬܓܒܪ ܠܗ ܓܢܗ ܕܝܕܗ، ܬܡܢ ܝܠܐ ܬܐܙܚ ܪܘܣܝܐ ܚܕ ܝܘܡܐ، ܬܦܩܚ ܒܐܬܘܪ̈ܝܐ ܕܝܢ ܬܡܐ. ܐܗܐ ܫܢܬܐ ܐܘܪܩܠܢ، ܐܕܝܐ ܡܢ ܒܬܪ ܚܕ ܝܪܚܐ ܒܬ ܗܘܐ festival ܒܝܪܚܐ ܕ5. ܒܬܪ ܚܕ ܝܪܚܐ، ܝܥܢܝ ܝܪܚܐ ܕ5، ܝܪܚܐ ܕ5، ܝܪܚܐ ܕܐܝܪ. ܐܘܟܝ، ܐܘܟܝ. ܐܚܪܢܐ ܒܚܝܠܐ ܕܐܠܗܐ، ܐܢ ܗܘܐ ܠܗ، ܐܢ ܡܓܪܒܚ، ܗܡܙܡܚ ܡܢ ܐܢܫ̈ܐ، ܐܢ ܡܨܝ ܥܒܕܝ ܠܢ sponsor، ܘܒܐܟ ܬܐܙܚ ܡܚܙܚ ܩܐ ܒܢܝ̈ ܐܘܡܬܢ ܐܬܘܪܝܬܐ ܕܓܘ ܪܘܣܝܐ. ܘܒܬ ܥܒܕܚ ܚܕ ܡܢܕܝ ܪܒܐ ܣܘܕܢܐ. ܥܒܕܚ ܚܘܪܙܐ ܫܦܝܪܐ، ܫܩܠܚ video ܫܦܝܪܐ ܘܟܠ ܚܙܝ، ܐܢܝ ܟܡܐ ܫܢ̈ܐ ܡܨܠܝ ܝܘܚ ܐܚܢܢ video ܡܢ ܡܬܐ ܕܐܘܪܡܝ. ܬܟܠܬ، ܐܘ ܦܝܠܡܐ ܚܙܐ ܠܗ، ܐܘ video ܚܙܐ ܠܗ ܚܕܟܡܐ ܒܢܝ̈ ܐܘܡܬܢ ܕܝܠܗ ܕܘܠܬܡܢܕ، ܘܐܢܐ ܡܢ ܠܒܝ ܐܡܪܢ ܐܠܗܐ ܡܚܕܐ، ܐܠܗܐ ܝܗܒܠ ܠܗ، ܡܙܝܕ ܠܗ ܕܘܠܬܡܢܕ ܕܝܗ. ܐܢ ܡܨܝ ܡܗܝܪܝ ܠܢ ܚܕ ܡܢܕܝ، ܚܕ group، ܢܒܠܚ ܠܗ ܒܚ ܟܘ ܡܢܕܝ ܡܢܗ، ܒܣ ܐܝ ticket ܝܠܗ ܩܛܝܠܐ، ܝܥܢܝ ܡܗܝܪܝ ܠܢ. ܘܐܢܐ ܗܡ ܠܒܝ ܐܡܪܢ ܐܠܗܐ ܝܗܒܠ ܠܗ، ܐܠܗܐ ܡܢܬܐ ܡܢ ܐܘܡܬܢ. ܟܠ ܕܝܠܗ ܙܢܓܝܢ ܐܠܗܐ ܒܘܫ ܝܗܒܠ ܠܗ. ܚܕ ܐܠܗܐ. ܝܠܗ، ܦܐ ܐܢ ܗܘܐ ܠܗ ܚܕ ܐܢܫܐ ܡܨܐ ܕܐܡܪ ܡܨܐ ܡܝܢܐ ܚܘܠܩܐ، ܘܐܠܗܐ ܒܬ ܐܙܚ ܚܕ ܫܘܠܐ ܪܒܐ ܓܘܪܐ، ܒܬ ܐܙܚ ܬܦܩܚ ܒܐܬܘܪ̈ܝܐ ܕܝܢ ܓܘ ܪܘܣܝܐ ܕܡܟ ܣܠܩܘ، ܬܘܕܚ ܚܕ ܡܢܕܝ ܪܒܐ ܣܘܕܢܐ ܒܚܝܠܐ ܕܐܠܗܐ. ܦܠܚܚ ܠܗ ܕܝܠܗ ܚܙܚ ܐܢ ܫܐ ܒܚܝܠܐ ܕܐܠܗܐ. ܐܠܗܐ ܡܢܬܐ، ܐܠܗܐ ܡܢܬܐ، ܐܠܗܐ ܩܠܘܟ ܫܡܥ ܠܗ. ܡܝܩܪܐ ܝܘܚܢܢ، ܡܘܕܟܪܘܟ ܫܡܐ ܕܠܘܕܡܝܠܐ. ܕܐܟܝ ܚܙܝܐ ܠܘܟܘܢ ܙܡܪ̈ܝܬܐ ܕܝܢ ܐܬܝܐ ܗܘܐ ܟܣܠܘܟܘܢ ܠܘܕܡܝܠܐ، ܫܢܬܐ ܕܥܒܪܐ ܐܬܝܬ ܗܘܐ ܡܕܠܝܢ، ܘܐܗܐ ܫܢܬܐ ܐܬܝܐ ܗܘܐ ܥܠܝܡܐ ܪܒܐ ܣܘܕܢܐ، ܐܢܕܪܝ ܡܝܟܐܝܠܘܦ، ܩܕ ܝܠܗ ܙܡܪܐ ܕܐܘܦܪܐ. ܝܥܢܝ ܠܒܢ ܗܕܟܐ ܝܠܗ ܦܝܫܐ ܟܕ ܒܚܙܝܐ ܒܐܬܝܐ ܠܘܕܡܝܠܐ، ܐܬܝܬܐ ܟܣܠܢ ܝܣܬ ܐܚܢܝ ܚܡܘܝܐ. ܚܕ culture club ܝܢܐ ܓܘ ܒܝܬܝ ܐܨܠܝܬܐ. ܦܝܫܬܐ ܟܣܝ ܚܪܚܐ، ܪܒܐ ܨܦܝܝ ܝܠܗ، ܪܒܐ، ܪܒܐ ܨܦܝܝ. ܝܥܢܝ ܓܘ ܡܬܚܐ ܕܐܢܝ ܝܪ̈ܚܐ ܕܚܙܝܐ ܠܝ ܘܙܡܪ̈ܝܬܐ ܘmusician ܝܠܗ ܐܝ ܒܓܢܗ ܕܝܕܗ، ܝܠܗ ܪܒܐ ܨܦܝܝ. ܘܐܦ ܡܕܠܝܢ ܐܝܓܗ ܕܐܬܐ ܠܗ، ܐܦ ܐܝ ܝܠܗ ܪܒܐ ܪܒܐ ܨܦܝܝ، ܝܥܢܝ ܐܦ ܐܝ ܪܒܐ ܨܦܝܝ، ܝܥܢܝ ܪܒܐ ܚܕܝܐ، ܐܝܓܗ ܕܝܠܗ ܒܐܬܝܐ ܚܕ ܡܢ ܐܬܪܐ، ܡܐܟ ܕܐܡܪܝ especially ܡܢ ܟܣܠܟ ܡܪܘܣܝܐ، ܕܠܐ ܝܠܗ ܗܘܝܬܐ ܩܕܡ ܥܕܢܐ، ܐܚܢܢ ܓܪܒܢ ܐܙ ܡܐܟ ܫܘܬܦܘܬܐ ܕculture club، Assyrian Sport and Culture Club، ܫܘܬܦܘܬܐ ܐܬܠܝܛܝܬܐ ܘܡܪܕܘܬܢܝܬܐ ܕܐܬܘܪ̈ܝܐ ܕܡܘܝܐ ܠܢ ܘܐܢܝ ܝܢܐ ܐܝ ܐܢܐ ܓܘ ܣܝܥܬܐ، ܐܡܝܪܝ ܡܝܬܚ ܠܢ ܙܡܪܬܐ، ܘܩܕ ܗܘܐ ܐܗܐ ܓܫܪܐ ܒܝܠܢ ܘܒܝܠ ܐܚܘܢܘ̈ܬܢ ܓܘ ܪܘܣܝܐ، ܩܕ ܐܬܝ ܟܣܠܢ، ܘܫܟܝܪܐ ܠܗ ܐܝܓܗ ܡܘܝܐ ܠܢ ܐܚܢܢ، ܚܪܬܐ ܡܘܝܐ ܠܢ ܡܕܠܝܢ، ܡܘܝܐ ܠܗ ܡܝܩܪܐ ܥܡܘ، ܘܐܢܕܪܝ ܡܘܫܝܠܢ ܡܘܝܐ ܠܗ Aid Society. ܐܦ ܡܩܘܕܡ ܠܢ ܐܚܢܢ ܚܕ ܪܩܕܐ ܬܡܐ، ܒܠܟܐ ܚܙܝܬܘܢ ܝܢ ܠܐ ܐܡ. ܓܘ ܕܗܘ، ܗܐ، ܕܗܘ ܪܡܫܐ ܕܥܒܝܕܐ ܠܢ ܩܐ ܕܝܗ، ܝܥܢܝ ܝܗܘܐ ܚܕ ܪܡܫܐ ܦܪܝܫܐ ܝܠܗ. ܚܕ ܪܡܫܐ ܦܪܝܫܐ ܐܝܬܢ ܙܡܪ̈ܐ ܦܪ̈ܝܫܐ، ܘܐܢܕܪܝ ܝܠܗ ܚܕ ܙܡܪܐ ܪܫܝܐ ܕܐܘܦܪܐ، ܝܥܢܝ ܐܝܓܗ ܩܕܡ ܕܝܬܘܢ ܒܚܙܝܐ ܐܬܘܪܝܐ ܒܙܡܪܐ ܒܠܫܢܐ ܕܐܘܦܪܐ ܗܕܟܐ، ܡܐܟ ܕܐܡܪܝ، ܐܝܩܪܐ ܝܠܗ ܩܐ ܩܕ ܗܕܟܐ ܙܡܪܐ ܗܘܐ ܠܗ، ܝܥܢܝ ܦܠܝܛܐ ܫܡܐ ܕܝܗ ܓܘ ܕܘܢܝܐ. ܐܝܬܠܢ ܐܝܩܪܐ. ܡܝܩܪܐ ܝܘܚܢܐ، ܐܢܐ ܒܬ ܫܕܪܢܘܟ link ܕvideo، ܐܝܬܠܢ ܬܟܝܬܐ ܥܡ ܙܡܪܐ ܪܫܝܐ ܕܐܘܦܪܐ، ܡܝܩܪܐ ܣܪܓܝ ܓܝܘܪܓܝܙܘܦ، ܐܘ ܕܝܠܗ professor، ܝܠܗ ܙܡܪܐ ܡܫܡܗܐ ܕܐܘܦܪܐ، ܦܝܫܐ ܝܠܗ ܝܕܝܥܐ ܓܘ ܐܬܪܐ. ܘܪܒܐ ܪܒܐ ܚܝܠܢܐ ܙܡܪܐ، ܡܝܩܪܐ ܣܪܓܝ ܓܝܘܪܓܝܙܘܦ، ܒܬ ܫܕܪܢ link ܘܫܡܥܝܬܘܢ ܠܗܘܢ ܘܒܙܡܪܐ ܕܕܐܗ، ܘܗܡܢܘܢ ܠܐܟܐ ܪܒܐ ܪܒܐ ܗܕܟܐ ܐܝܬܠܢ professional، ܣܒܒ ܐܬܪܐ ܡܘܪܕܢܐ ܘܠܐܟܐ ܓܘ ܡܕܪܫܝܬܐ، ܓܘ ܡܕܪܫܝܬܐ ܕܫܒܪܐ، ܙܡܪܐ ܝܠܗ ܐܢܢܩܝܐ درس، ܨܝܪܘܬܐ ܝܠܗ ܐܢܢܩܝܐ درس. ܟܠ ܐܘܡܢܘܬܐ ܡܢ ܙܥܘܪ̈ܐ ܙܥܘܪ̈ܐ، ܡܢ 2 ܫܢ̈ܐ ܫܪܘܝܐ ܝܢܐ ܝܠ̈ܐ ܙܥܘܪ̈ܐ ܡܠܘܦܐ ܐܘܡܢܘܬܐ. ܘܠܐܟܐ ܝܠܗ ܓܘ ܐܬܪܐ ܐܘܐ ܡܢܕܝ ܪܒܐ ܐܢܢܩܝܐ، ܘܩܕ ܓܪܘܘܣܐ ܝܢܐ ܓܘ ܐܘܡܢܘܬܐ، ܘܒܘܫ ܪܒܐ ܐܝܬܠܢ ܐܘܡܢ̈ܐ ܩܕ ܐܝܬܠܗܘܢ ܝܘܠܦܢܐ، ܩܕ ܝܢܐ professional. Professional، ܐܢܐ ܩܐ ܚܙܝܐ ܠܝ، ܝܥܢܝ، ܕܘܣ، ܐܦ ܐܚܢܢ ܠܐܟܐ ܟܣܠܢ، ܟܐܬܘܪ̈ܝܐ ܐܝܬܠܢ ܚܕܟܡܐ ܝܠ̈ܐ ܡܫܘܪܐ ܠܗ ܐܢܐ ܒܘܠܐ ܒܢܘܢܗܐ، ܐܢ ܝܠܗ sport، ܐܢ ܝܠܗ ܡܚܫܬ piano، ܐܢ guitar، ܐܢܐ ܡܢܕܝܢ̈ܐ، ܪܒܐ ܨܦܝܝ ܝܠܗ. ܒܣ ܐܢܐ ܒܢܘܢ̈ܐ ܐܘܣܬܪܠܝܐ ܠܐܟܐ، ܐܢ ܒܘܫ ܝܠܗ، ܝܥܢܝ، ܡܐܟ ܕܝܠܗ، ܡܐܟ ܕܝܬܘܢ ܐܚܬܘܢ ܓܘ ܪܘܣܝܐ، ܐܦ ܐܢܐ ܚܙܝܬ ܠܗ ܒܢܘܢܗܐ ܡܢ 3، 4 ܫܢ̈ܐ ܐܙܠܝ ܡܠܦܝ ܠܗ piano ܝܠܗ، ܝܢ guitar ܝܠܗ، ܝܢ ܐܢܐ ܡܢܕܝܢ̈ܐ music. ܗܡ ܝܠܗ ܩܐ ܨܚܘܬܐ، ܩܐ ܡܘܚܐ ܕܝܠܐ ܙܥܘܪܐ، ܩܕ ܠܐ ܗܘܐ ܝܬܝܒܐ ܠinternet، ܬܐ ܪܒܐ ܨܦܝܝ، ܒܠܟ ܕܐܢܐ ܡܢܕܝܢ̈ܐ music ܝܢ sport ܝܠܗ. ܝܠܗ ܚܕ ܡܢܕܝ ܪܒܐ ܨܦܝܝ. ܘܐܚܬܘܢ، ܐܬܘܪ̈ܝܐ ܕܪܘܣܝܐ، ܐܦ ܐܚܬܘܢ ܫܩܝܠܬܘܢ ܗܪ ܗܘ ܗܢܐ ܕܐܘܪܘܣܢܝܐ، ܘܝܠܗ ܪܒܐ ܬܙܐ. ܩܕ ܠܐ ܡܢ ܙܥܘܪܘܬܐ ܘܠܐ ܟܠܗ ܒܚܙܝܐ ܝܢܐ ܟܐ ܡܠܦܝ ܠܗ ܡܚܝܐ piano ܝܠܗ ܘܐܢܐ ܡܢܕܝܢ̈ܐ. ܪܒܐ ܨܦܝܝ. ܪܒܐ ܨܦܝܝ. ܐܕܝܐ ܟܠܗ ܢܦܝܠܐ ܝܢܐ ܒinternet، ܒܕܐܢܝ mobile، ܒܕܐܢܝ ܡܢܕܝܢ̈ܐ. ܐܕܝܐ ܐܢܝ ܙܥܘܪ̈ܐ ܠܐ ܡܚܒܝ ܝܬܒܝ ܒܣܗܕܬܐ ܡܚܝ piano ܕܐܟܝ ܕܐܢܐ ܒܬ ܝܗܒܢ ܗܘܐ ܬܝܕܢܝ ܒܣܗܕܬܐ ܕܪܣܝ ܥܒܕܢ ܗܘܐ. ܗܝ ܥܕܢܐ ܠܝܬ ܗܘܐ ܠܢ internet ܘܠܝܬ ܗܘܐ ܠܢ ܗܕܟܐ ܡܢܕܝܢ̈ܐ. ܡܢ ܙܥܘܪ̈ܐ ܙܥܘܪ̈ܐ ܒܝܠܦܐ ܝܘܚ ܗܘܐ ܐܘܡܢܘܬܐ ܘpiano ܐܝܬ ܗܘܐ ܠܢ ܘܟܠ ܡܢܕܝ ܘܐܕܝܐ piano ܝܠܗ ܡܪܥܐ ܕܠܒܐ ܕܝܝ. ܡܦܫܡܢܬܐ ܝܠܗ ܩܕ ܐܢܝ ܝܠ̈ܐ ܙܥܘܪ̈ܐ ܕܐܕܝܐ ܚܕܟܡܐ ܪܚܩܐ ܝܢܐ ܡܢ ܐܘܡܢܘܬܐ، ܡܢ ܕܐܢܝ ܫܘܠܢ̈ܐ، ܗܪ ܟܠ ܢܦܝܠܐ ܝܢܐ ܒmobile، ܒinternet، ܒܕܐܢܝ ܛܠܝܬ̈ܐ. ܐܝܐ ܝܠܗ ܡܦܫܡܢܬܐ. ܡܝܩܪܐ ܝܘܚܢܢ، ܪܒܐ ܪܒܐ ܚܕܝ ܠܝ ܐܕܝܘܡ ܕܐܟܝ ܕܐܡܪܝ ܩܕ ܐܚܢܢ ܐܗܐ ܬܦܩܬܐ ܥܒܝܕܐ ܠܢ، ܣܒܒ ܐܢܝ ܚܕ ܬܪܝ ܫܢ̈ܐ، ܬܠܬܐ ܫܢ̈ܐ، ܗܪ ܒܐܡܪܐ ܝܘܚ، ܗܪ ܚܕܟܡܐ ܓܗ̈ܐ ܗܘܡܙܡܐ ܝܘܚ، ܘܠܐ ܝܠܗ ܗܘܝܬܐ. ܥܕܢܐ ܠܐ ܝܠܗ ܗܘܝܐ، ܐܣܟܠܐ ܪܒܐ ܪܚܩܐ ܝܘܚ، ܐܡܪܘܟ ܗܘܝ ܠܢ ܓܫܪܐ ܒܝܠܗ ܒܝܠ ܕܐܘܕܠ، ܐܗܐ ܓܫܪܐ ܕܝܢ ܪܒܐ ܝܪܝܟܐ ܝܠܗ ܡܢ ܐܘܣܬܪܠܝܐ ܗܠ ܪܘܣܝܐ. ܪܒܐ ܝܪܝܟ. ܝܠܗ ܐܝܬܘܬܐ ܨܦܝܝ ܝܠܗ، ܪܒܐ ܨܦܝܝ ܝܠܗ. ܗܐ، ܗܘܝܬ ܒܣܝܡܐ ܪܒܐ ܕܡܓܕ ܩܕ ܡܘܬܝ ܠܘܟ ܥܕܢܐ، ܬܘܠܩ ܠܘܟ ܥܕܢܐ، ܣܒܒ ܪܒܐ ܐܢܢܩܝܬܐ ܝܠܗ ܕܐܟܝ ܕܐܡܪܢ ܩܕ ܐܚܢܢ ܡܚܙܚ ܠܗܘܢ ܟܠ ܐܘܡܢ̈ܐ ܕܐܘܡܬܐ، ܐܘܦ ܐܚܢܘܟܘܢ ܝܬܘܢ ܐܘܡܢ̈ܐ. ܠܝܬ ܙܡܪܐ، ܠܝܬ ܡܚܝܢܐ ܕmusic، ܠܝܬ ܨܝܪܐ، ܐܝܢܐ ܐܘܡܢ̈ܐ ܝܘܬ، ܣܒܒ ܝܘܬ ܪܓܢܐ، ܝܘܬ ܡܠܘܦܐ ܘܚܡܘܝܐ ܡܪܕܘܬܐ ܕܐܘܡܬܐ. ܪܩܕܐ ܝܠܗ ܚܕ ܡܢ ܡܪܕܘܝܬ̈ܐ ܕܐܘܡܬܐ، ܡܐܟ ܙܡܪܐ، ܡܐܟ ܡܢܕܝܢ̈ܐ ܐܚܪ̈ܢܐ. ܘܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܫܘܠܐ ܕܥܒܕܘ، ܘܗܡܘܢܐ ܝܘܢ ܒܬ ܗܘܝ ܠܘܟܘܢ ܝܠܘܦ̈ܐ ܪܒܐ ܨܦܝܝ ܩܕ ܐܗܐ ܫܘܠܐ ܕܝܘܟܘܢ ܠܐ ܦܪܩ، ܘܐܢܝ ܡܢ ܒܬܪ ܗܕܐ ܒܬ ܡܪܚܛܝ ܠܗ ܘܡܠܦܝ ܩܐ ܕܐܢܝ ܐܚܪ̈ܢܐ ܘܠܐ ܬܠܩܚ. ܒܬ ܦܝܫܚ. ܗܪ ܗܕܟ ܝܠܗ، ܗܪ ܗܕܟ ܝܠܗ ܒܚܛܐ ܠܗ، ܗܪ ܗܕܟ ܝܠܗ. ܐܢܐ ܝܐܡܪܢ ܩܐ ܟܠܗ ܫܘܬܐܣ̈ܐ، ܩܐ ܟܠ طالب ܡܢܝ ܚܕ ܡܢܕܝ، ܐܢ ܐܝܬܠܘܟܘܢ ܝܠ̈ܐ، ܒܥܝܬܘܢ ܡܠܦܝܬܘܢ ܠܗ، ܐܢܐ ܗܙܪ، ܒܬ ܐܬܝܢ. Any time ܡܐܟ ܕܐܡܪܝ، any ܥܕܢܐ ܕܒܥܝܬܘܢ ܠܗ، ܐܢܐ ܒܬ ܐܬܝܢ. ܘܡܠܦܝܢ ܡܐܟ ܒܥܝܬܘܢ. ܝܠܗ، ܝܥܢܝ، ܘܗܘܝܬܘܢ ܒܣܝܡ̈ܐ ܪܒܐ ܐܬܝ ܡܝܩܪܬܐ ܓܢܢ، ܝܥܢܝ، ܐܬܝ ܠܗ ܚܕ ܐܝܩܪܐ ܩܬܢ. ܣܒܒ ܗܡܫܐ، ܝܥܢܝ، ܓܘ ܡܫܬܘܝܬ̈ܐ، ܗܘ ܟܬܝܒܐ، ܝܥܢܝ، ܗܡܫܐ ܙܡܪ̈ܐ ܬܚܪܝ، ܐܘܡܢܐ ܙܡܪܐ ܗܕܟܐ ܠܐܟܐ ܝܠܗ. ܝܥܢܝ، ܚܕ ܝܘܡܐ ܠܐ ܐܡܪܬ ܒܠ ܐܢܐ ܐܢܫ̈ܐ مثلا ܕܟܝܪܐ ܩܐ ܝܘܚܢܢ، ܝܢ ܩܐ ܓܝܘܪܓܝܣ، ܝܢ ܩܐ ܚܘܫܒܐ، ܐܢܐ ܕܐܝܬܠܢ، ܝܥܢܝ، group ܕܝܠܗ ܕܝܗ ܒܫܢ̈ܐ ܪܩܝܕܐ، ܠܝܬ ܠܗܘܢ، ܠܐ ܝܕܥܢ، ܝܥܢܝ، ܕܐܟܝ ܝܠܗ ܚܓܝܐ، ܕܐܟܝ. ܐܝܢܐ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܐܝܩܪܐ ܕܡܘܩܘܠܟ ܩܬܢܝ، ܘܛܥܢܚ ܠܗ ܡܢܬܐ ܪܒܐ. ܗܘܝܬܘܢ ܒܣܝܡ̈ܐ. ܐܘܦ ܐܚܬܘܢ ܕܝܬܘܢ ܐܘܡܢ̈ܐ. ܐܢܐ ܒܚܘܫܒܐ ܕܝܝ ܐܘܦ ܐܚܬܘܢ ܝܬܘܢ ܐܘܡܢ̈ܐ ܘܠܙܡ ܡܝܩܪܚ ܠܗ ܐܘܐ ܦܘܠܚܢܐ ܕܝܘܟܘܢ، ܣܒܒ ܐܗܐ ܕܐ ܝܠܗ ܡܪܕܘܬܐ ܕܐܘܡܬܐ. ܕܐܟܝ ܕܐܡܪܝ ܘܐܚܬܘܢ ܝܬܘܢ ܚܕ ܡܢ ܕܐܢܝ ܚܡܝܢ̈ܐ ܕܡܪܕܘܬܐ. ܡܝܩܪܐ ܝܘܚܢܢ، ܪܒܐ ܠܐ ܡܪܝܚܢ ܥܠܘܟܘܢ، ܒܫܡܥܐ ܝܘܢ ܬܡܐ ܩܠܐ ܕܢܘܓܘܟܘܢ، ܫܘܠܘܟ ܝܢܐ. ܬܐ ܠܗ، ܐܠܗܐ ܡܙܝܕ ܠܗܘܢ، ܚܕܝܬܘܢ ܒܝܗ. ܗܠܐ ܒܘܢܐ، ܗܠܐ ܒܘܢܐ. ܐܘܐ ܡܪܦܠܗ، ܡܪܐ ܩܕ ܒܘܢܝ ܫܘܪܐ، ܫܘܪܐ. ܫܘܪܐ، ܫܘܪܐ ܒܘܢܝ. ܗܐ؟ ܐܘܟܝ. ܐܠܗܐ ܚܡܝ ܠܗܘܢ ܘܡܚܕܝ ܠܘܟܘܢ ܒܝܗ. ܡܝܩܪܐ ܝܘܚܢܢ، ܓܘ ܚܘܬܡܐ ܕܐܗܐ ܚܘܪܙܐ ܕܝܢ، ܛܠܒܢ ܡܢܘܟܘܢ ܕܐܟܝ ܒܛܠܒܐ ܝܘܢ ܡܢ ܟܠ ܦܪܨܘܦܐ ܕܩܕ ܥܡܝ ܥܒܕܚ ܬܦܩܬܐ. ܐܓܪܬܐ ܐܚܪܝܬܐ ܓܘ ܕܐܗܐ ܬܦܩܬܐ. ܡܘ ܐܝܬ ܓܘ ܠܒܘܟܘܢ ܐܡܪܝܬܘܢ ܩܐ ܐܘܡܬܐ؟ ܡܡܛܝܬܘܢ ܠܗ ܥܠ ܢܬܐ ܕܐܘܡܬܐ. ܬܩܕܘ. ܗܘܝܬ ܒܣܝܡܬܐ ܪܒܐ. ܝܠܗ ܐܘ ܡܢܕܝ ܩܕܡܝܐ ܡܐܟ ܕܐܡܝܪܢ، ܝܪܬܘܬܢ ܘܐܝܬܘܬܢ ܠܐ ܡܢܫܚ ܠܗ، ܘܥܕܬܬܢ ܠܐ ܡܢܫܚ ܠܗ. ܘܟܡܐ ܕܡܨܚ ܓܘ ܒܝܬܐ ܩܕܡܝܐ ܗܡܙܡܚ ܠܫܢܐ ܕܐܘܡܬܢ، ܠܫܢܐ ܕܠܐ ܡܢܫܚ ܠܗ. ܚܪܬܐ ܩܕ ܗܡܙܡܬ ܓܘ ܡܘܕܝ ܒܥܝܬ ܝܠܗ ܗܘ ܝܠܗ. ܘܓܘ ܡܕܪܫܝܬܐ ܕܝܢ ܓܪܒܚ ܒܢܘܢ̈ܢ ܟܠ ܡܠܦܝ ܠܗ ܠܫܢܐ ܕܐܘܡܬܐ ܡܐܟ ܕܝܠܗ ܟܣܝܢ ܠܐܟܐ، ܟܐ ܡܩܪܝ، ܐܝܬܠܢ ܐܝܩܪܐ ܫܘܗܪܐ ܒܟܠ ܕܝܠܗ ܠܐܟܐ، ܘܐܝܬܠܢ ܐܝܩܪܐ ܫܘܗܪܐ ܒܗܕܟܐ ܦܪܨܘܦܐ ܚܠܝܐ ܡܘܚܬܐ ܕܝܬܘܢ ܦܠܚܐ ܐܗܐ ܫܘܠܐ ܡܬܦܘܩ ܠܢ، ܡܐܟ ܗܘ ܓܫܐ ܕܐܡܝܪܢ ܩܡ ܚܕ ܥܕܢܐ ܡܢ ܐܘܣܬܪܠܝܐ، ܠܪܘܣܝܐ، ܠܐܡܪܝܟܐ، ܠܣܘܝܕܢ، ܐܗܐ ܫܘܠܐ ܓܢܒܪܐ ܕܝܬܘܢ ܐܚܬܘܢ ܥܒܕܐ ܩܬܢܝ. ܐܝܬܠܢ ܐܝܩܪܐ ܫܘܗܪܐ، ܘܐܢ ܫܐ ܠܠܗ ܗܕܟܐ ܗܡܫܐ ܓܘ ܡܢܬܝܬܐ ܘܗܓܝܢܐ ܐܬܘܪܝܐ ܐܝܬܠܝ ܐܝܩܪܐ ܒܝܟ ܘܒܥܒܘܕܐ ܕܟܠܘܟܘܢ ܡܝܩܪܬܐ ܓܢܢ ܐܬܝ ܘܓܘܪܟ ܘܡܝܩܪܐ ܦܪܝܕ، ܠܕܐܗܐ ܫܘܠܐ ܓܢܒܪܐ ܕܝܬܘܢ ܥܒܕܐ. ܐܝܬܠܝ ܐܝܩܪܐ، ܡܟܘܦܐ ܪܫܝ ܩܬܘܟܘܢ، ܐܝܬܠܝ ܐܝܩܪܐ ܫܘܗܪܐ ܒܝܟܘܢ. ܗܘܝܬܘܢ ܪܒܐ ܒܣܝܡܐ، ܐܘܦ ܐܢܐ ܐܝܬܠܝ ܐܝܩܪܐ ܒܝܘܟܘܢ، ܒܟܠ ܒܢܝ̈ ܐܘܡܬܢ، ܩܕ ܝܢܐ ܒܘܪܒܙܐ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ، ܘܡܢ ܓܒܐ ܕܟܠ ܥܒܘܕܐ ܕܗܓܝܢܐ ܐܬܘܪܝܐ ܒܐܡܪܐ ܝܘܢ ܩܬܘܟܘܢ ܗܘܝܬܘܢ ܒܣܝܡܐ، ܘܗܡܘܢܐ ܝܘܢ ܐܗܐ ܝܠܗ ܓܗܐ ܩܕܡܝܬܐ ܩܕ ܬܦܩ ܠܢ ܒܝܘܟܘܢ، ܠܐ ܝܠܗ ܐܚܪܝܬܐ، ܒܬ ܗܘܝ ܠܢ ܫܦܝܪ̈ܐ ܫܘܠܢ̈ܐ، ܒܬ ܡܪܝܙܚ ܒܠܟܐ ܚܕ ܡܢܕܝ ܫܦܝܪܐ ܥܒܕܚ ܠܗ ܘܦܠܚܐ ܐܬܝܬܘܢ ܥܠ ܥܝܢܢ. ܘܡܝܬܝܬܘܢ ܥܡܘܟܘܢ ܐܢܫ̈ܐ ܐܚܪ̈ܢܐ، ܘܗܘܝܬܘܢ ܛܘܦܣܐ ܕܐܟܝ ܕܐܡܪܝ ܩܐ ܕܐܢܝ ܐܚܪ̈ܢܐ، ܗܘܝܬܘܢ ܪܒܐ ܒܣܝܡ̈ܐ، ܘܐܕܝܐ ܫܒܩܚ ܒܫܝܢܐ ܩܐ ܟܠ ܒܢܝ̈ ܐܘܡܬܢ، ܩܐ ܟܠ ܚܙܝܢ̈ܢ، ܡܢܕܪܫ ܒܪܘܟܐ ܝܘܢ ܫܢܬܐ ܚܕܬܐ ܐܬܘܪܝܬܐ ܥܠ ܟܠ ܒܢܝ̈ ܐܘܡܬܢ، ܘܒܛܠܒܐ ܝܘܢ ܟܠܢ ܡܘܕܠܐ ܗܘܚ ܚܘܝܕܐ، ܐܝܕܐ ܒܐܝܕܐ، ܐܚܢܢ ܚܕ ܐܘܡܬܐ ܝܘܚ، ܠܐ ܝܘܚ ܚܕܟܡܐ ܐܡܘܬ̈ܐ، ܚܕ ܫܡܐ، ܚܕ ܐܬܐ، ܚܕ ܠܫܢܐ، ܒܣܐ ܦܠܝܚ ܩܐ ܓܢܢ، ܒܣܐ ܐܢܝ ܟܠܦܦ̈ܐ، ܒܣܐ ܐܢܝ ܟܠ ܦܪܘܒܠܡܐ ܕܩܕ ܐܬܝܐ ܝܢܐ ܒܪܫܐ ܕܐܘܡܬܢ. ܬܪܓܚ ܠܗܘܢ ܘܡܢ ܒܬܪ، ܘܡܕܪ ܒܬܪ ܗܘܚ ܟܠܢ ܡܘܕܠܐ، ܚܘܝܕܐ، ܕܐܟܝ ܕܐܡܪܝ ܚܕܐ ܐܘܡܬܐ، ܚܕ ܠܫܢܐ، ܚܕ ܐܬܐ، ܘܟܠܢ ܡܘܕܠܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܫܒܩܢܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ.